ܫܡܥܘܢ̈ܐ ܡܘܚܒ̈ܐ، ܐܢܐ ܐܝܬ ܠܝ ܐܝܩܪܐ ܩܕ ܐܕܝܘܡ ܗܘܢ ܚܕ ܡܟܝܟܘܬܐ ܥܒܕܐ ܡܢ ܚܕ ܡܢ ܓܘܢܩ̈ܐ ܕܝܢ، ܩܕ ܥܒܝܕܐ ܝܠܗ ܚܕ ܫܘܠܐ ܪܒܐ ܓܢܒܪܐ، ܪܒܐ ܫܦܝܪܐ. ܒܡܠܝܘܬܐ ܒܬ ܗܡܙܡܚ ܒܘܬ ܕܝܗ ܩܕ ܩܡܘ ܐܢܝ ܡܢܕܝܢ̈ܐ ܐܢܐ ܬܢܘܝܐ ܝܘܢ. ܐܝܕܐ ܐܚܢܢ ܗܡܙܘܡܐ ܝܘܚ ܒܘܬ ܚܕ ܐܢܫܐ، ܐܚܢܢ ܓܘ ܥܕܢܐ ܕܡܬܚܐ ܕܦܠܫܐ ܩܕܡܝܐ، ܐܝܬ ܠܢ ܗܘܝ ܓܢܒܪ̈ܐ، ܦܠܝܚܐ ܝܢܐ ܦܘܠܚܢ̈ܐ ܪܒܐ ܓܘܪ̈ܐ، ܥܒܝܕܐ ܝܢܐ ܦܠܫ̈ܐ ܓܘܪ̈ܐ، ܥܒܝܕܐ ܝܢܐ ܕܒܚܝܬ̈ܐ ܩܐ ܐܘܡܬܐ. ܒܠܟܐ ܪܒܐ ܡܢܝܗܝ ܡܘܢܫܝܐ ܝܘܚ، ܪܒܐ ܡܢܝܗܝ ܠܐ ܝܕܥܚ ܠܗܘܢ، ܐܝܢܐ ܐܝܬܢ ܚܕܟܡܐ ܓܢܬ̈ܐ ܐܚܢܢ ܟܠܢ ܫܡܝܥܐ ܝܘܚ ܒܘܬ ܐܓܐ ܦܛܪܘܣ، ܩܕ ܝܗܘܐ ܪܒ ܚܝܠܐ، ܪܒ ܚܝܠܐ ܕܟܘܫܘܢ ܕܝܢ ܓܘ ܐܘܪܡܝ، ܓܘ ܥܕܢܐ ܕܦܠܫܐ ܩܕܡܝܐ. ܬܐ ܡܠܟ ܚܘܫܒܐ، ܡܠܟ ܐܣܡܥܝܠ، ܡܠܟ ܝܥܩܘܒ، ܪܒܐ ܪܒܐ ܐܚܪ̈ܢܐ ܐܚܪ̈ܢܐ ܐܝܟ ܕܝܗ. ܐܝܬ ܠܢ ܐܢܫ̈ܐ ܙܐ ܗܘܝܐ ܝܢܐ ܬܡܐ ܩܕ ܐܢܝ ܥܒܝܕܐ ܝܢܐ ܓܢܒܪ̈ܘܝܬܐ ܪܒܐ ܓܘܪ̈ܐ. ܚܕܟܡܐ ܡܢܝܗܝ، ܚܕܟܡܐ ܫܡܢ̈ܐ ܦܝܫܐ ܝܢܐ ܬܘܢܝܐ، ܡܘܕܟܪܐ، ܟܠ ܚܕ ܐܢܫܐ ܟܬܒ، ܣܪܗܢܓ ܫܡܘܐܝܠ ܚܢ ܡܢܝ ܝܗܘܐ، ܕܡܘܢܐ. ܟܠ ܚܕ ܐܢܫܐ ܐܕܝܘܡ ܟܬܒ ܩܕ ܣܪܗܢܓ ܒܝܓܢ ܡܢܝ ܝܗܘܐ. ܗܘ ܟܠܢ ܒܝܕܥܝܐ ܝܘܚ ܩܕ ܟܠ ܐܢܝ ܡܢܕܝܢ̈ܐ ܗܘܝܐ ܝܢܐ ܬܚܘܬ ܡܕܒܪܢܘܬܐ، ܡܗܕܝܢܘܬܐ ܕܡܪܝ ܫܡܥܘܢ ܡܢܚܐ، ܡܪܝ ܒܢܝܡܝܢ ܫܡܥܘܢ. ܐܝܢܐ ܐܝܬܢ ܐܢܫ̈ܐ ܓܘ ܕܝܢ ܩܕ ܝܘܚ ܪܒܐ ܚܕܟܡܐ ܚܙܝܐ ܒܘܬ ܕܝܗܝ، ܫܡܝܥܐ ܒܘܬ ܕܝܗܝ، ܩܪܝܐ ܒܘܬ ܕܝܗܝ. ܐܝܢܐ ܐܢܝ ܐܢܫ̈ܐ ܗܘܝܐ ܝܢܐ ܚܕܟܡܐ ܐܢܫ̈ܐ ܓܢܒܪ̈ܐ، ܥܒܝܕܐ ܝܢܐ ܚܕܟܡܐ ܫܘܠܢ̈ܐ ܐܘܚܟܐ ܓܘܪ̈ܐ، ܩܕ ܚܫܚܬܐ ܝܗܘܐ ܩܕ ܦܝܫܐ ܗܘܐ ܟܬܝܒܬܐ ܪܒܐ ܒܘܬ ܕܝܗܝ. ܐܢܐ ܐܗܐ ܡܢܕܝ ܠܐ ܝܘܢ ܬܢܘܝܗ ܐܝܟ ܚܕ ܐܢܫܐ ܩܪܝܐ ܝܠܝܦܐ ܬܫܥܝܬܢܝܐ. ܐܢܐ ܒܥܝܐ ܝܘܢ ܬܢܝܢܘܟܘܢ ܩܕ ܐܕܝܘܡ ܐܚܢܢ ܗܡܙܘܡܐ ܝܘܚ ܒܘܬ ܚܕ ܐܢܫܐ ܒܫܡܐ ܕܪܦܐܝܠ ܚܢ. ܐܗܐ ܝܗܘܐ ܚܕ ܡܢ ܓܢܒܪ̈ܐ ܕܐܘܡܬܢ، ܚܕ ܡܢ ܡܗܕܝܢ̈ܐ ܕܐܘܡܬܢ، ܓܘ ܥܕܢܐ ܕܦܠܫܐ ܩܕܡܝܐ. ܐܢܐ ܐܗܐ ܐܢܫܐ ܓܢܗ ܚܙܝܐ ܝܘܢ ܒܥܝܢܝ، ܒܝܘܡܢ̈ܐ ܐܬܝܐ ܝܘܢ، ܒܪܝܟܐ ܝܘܢ ܩܕܡܝܬܗ، ܒܫܡܥܐ ܠܗܡܙܡܢܗ، ܚܟܘܝܐ ܩܨܬܐ ܕܩܕ ܝܗܘܐ ܐܚܪܢܐ ܒܩܘܪܐ، ܐܢܐ ܙܥܘܪܐ ܝܘܢ ܗܘܐ. ܐܢܐ ܗܝ ܥܕܢܐ ܕܪܦܐܝܠ ܚܢ ܚܙܝܐ ܝܘܢ ܓܘ ܐܘܪܡܝ، ܟܣܚ ܗܘܐ ܟܣܠܗ. ܪܦܐܝܠ ܚܢ ܐܨܠܗ ܝܠܗ ܡܢ ܒܒܪ̈ܐ. ܐܚܢܢ ܐܝܬ ܗܘܐ ܠܢ ܚܕ ܕܘܣܬ ܩܘܪܒܐ ܡܢ ܒܒܝ، ܐܝܟ ܐܚܘܢܘ̈ܬܐ ܗܘܐ، ܝܥܢܝ ܗܪ ܟܩܪܝ ܗܘܐ ܠܢ ܐܚܘܢܘ̈ܬܐ، ܓܘ ܐܘܪܡܝ ܦܝܫܐ ܗܘܐ ܝܕܝܥܐ، ܝܗܘܐ ܐܘܣܬܐܕ ܨܝܕ، ܒܢܝ̈ ܒܒܪ̈ܐ. ܪܦܐܝܠ ܚܢ ܓܘ ܒܝܬܐ ܕܐܘܣܬܐܕ ܨܝܕ ܐܝܬ ܗܘܐ ܠܗ ܚܕ ܐܘܬܚ. ܓܘ ܥܕܢܐ ܕܦܠܫܐ ܕܬܪܝ. ܐܢܐ ܐܗܐ ܚܟܘܝܐ ܝܘܢ ܓܘ ܥܕܢܐ ܕ1946. ܪܦܐܝܠ ܚܢ ܟܐ ܚܝܐ ܗܘܐ ܓܘ ܒܝܬܐ ܕܐܘܣܬܐܕ ܨܝܕ. ܒܒܝ ܟܐ ܐܙܠ ܗܘܐ ܗܡܫܐ ܟܣ ܐܘܣܬܐܕ ܨܝܕ، ܝܘܡܢ̈ܐ ܦܪܝܫܐܝܬ ܝܘܡܢ̈ܐ ܕܝܢ ܬܡܐ ܥܪܘܒܬܐ ܟܐ ܗܘܐ ܐܙܕ، ܝܥܢܝ vacation ܝܗܘܐ ܝܘܡܢ̈ܐ ܕܥܪܘܒܬܐ ܓܘ ܐܝܪܢ. ܠܒܠܝ ܒܐܬܝܐ ܝܠܗ ܩܕ ܟܐ ܐܙܠܚ ܗܘܐ، ܩܕ ܝܬܒܚ ܗܘܐ ܡܢ ܪܦܐܝܠ ܚܢ ܗܡܙܘܡܐ. ܗܠܒܬ ܐܢܐ ܠܐ ܗܡܙܡܢ ܗܘܐ، ܐܢܐ ܙܥܘܪܐ ܝܘܢ ܗܘܐ، ܐܢܐ 10 ܫܢ̈ܐ ܝܘܢ ܗܘܐ ܓܘ ܕܗܝ ܥܕܢܐ. ܐܝܢܐ ܐܢܐ ܒܫܡܥܐ ܝܘܢ ܗܘܐ. ܙܘܕܐ ܐܝܬ ܗܘܐ ܠܝ ܩܕ ܐܙܠܢ ܗܘܐ ܚܙܢ ܗܘܐ ܪܦܐܝܠ ܚܢ ܡܘ ܗܡܙܘܡܐ ܝܠܗ. ܠܒܠܝ ܒܐܬܝܐ ܝܠܗ ܥܕܢܐ ܝܘܡܢ̈ܐ ܕܣܬܘܐ ܐܙܠܚ ܗܘܐ، ܬܡܐ ܙܐ ܬܠܓܐ ܓܘ ܐܘܪܡܝ ܪܒܐ ܟܪܝܐ ܝܗܘܐ. ܐܝܟ ܕܝܠܕܐ ܙܥܘܪܢܐ ܐܝܬ ܗܘܐ ܠܝ ܚܕ ܚܘܪܐ 2 ܫܢ̈ܐ ܡܢܝ ܒܘܫ ܙܥܘܪܐ. ܐܘܢ ܙܐ ܡܢܢ ܟܬܝܒܐ. ܐܝܢܐ ܒܒܝ، ܠܒܠܝ ܒܐܬܝܐ ܝܠܗ ܩܕ ܐܢܐ ܟܐ ܝܬܒܢ ܗܘܐ ܠܚܨܐ ܕܒܒܝ، ܐܩܠܝ ܩܕ ܠܐ ܚܒܠܝ ܗܘܐ ܟܐ ܡܘܪܡ ܗܘܐ ܠܗܘܢ ܓܘ ܓܝܒܬܗ. ܟܐ ܐܙܠܚ ܗܘܐ ܗܠ ܕܡܛܚ ܗܘܐ ܟܣ ܐܘܣܬܐ ܨܝܕܢܝ، ܚܪܬܐ ܪܦܐܝܠ ܚܢ ܬܡܐ ܐܘܢ ܠܐ ܝܬܝܒ ܗܘܐ ܓܘ ܐܘܬܓ ܕܝܢ، ܐܚܢܢ ܟܐ ܐܙܠܚ ܗܘܐ ܟܣܗ. ܐܣܬܪ ܒܟܬܐ ܕܐܘܣܬܐ ܨܝܕ ܟܐ ܥܒܕܐ ܗܘܐ ܟܐܝ، ܟܫܡܝܫ̈ܐ، ܓܘܙ̈ܐ، ܥܢܒ̈ܐ، ܬܠܘܒ̈ܐ ܐܝܬ ܗܘܐ ܠܢ ܗܝ ܥܕܢܐ، ܬܠܘܒ̈ܐ ܥܢܒ̈ܐ ܡܬܝ ܗܘܐ ܠܗܘܢ، ܬܠܝ ܗܘܐ ܠܗܘܢ ܥܠ ܬܠܝܬ̈ܐ ܓܘ ܕܘܟܢ̈ܐ ܩܝܪ̈ܐ. ܟܐ ܐܙܠܚ ܗܘܐ ܟܐ ܝܬܒܚ ܗܘܐ ܟܣܗ ܒܫܡܥܐ. ܐܠܐ ܚܕ ܓܘ ܕܐܗܐ ܫܟܠܐ، ܐܢܐ ܒܚܙܝܐ ܝܘܢ ܩܕ ܦܦܚܬܐ ܕܪܦܐܝܠ ܚܢ ܦܠܓܐ ܒܚܙܝܐ ܦܝܫܐ ܝܠܗ ܠܐܟܐ. ܗܐ. ܐܗܐ ܠܐܟܐ ܓܘ ܕܐܗܐ page، ܦܦܚܬܗ ܒܘܫ ܟܠܗ ܡܒܝܘܢܐ ܝܠܗ، ܠܐ ܓܘ ܕܐܗܐ، ܓܘ ܕܐܗܐ ܦܠܓܐ ܡܒܝܘܢܐ ܝܠܗ، ܠܐܟܐ ܟܠܗ ܡܒܝܘܢܐ ܝܠܗ. ܐܢܐ ܠܒܠܝ ܒܐܬܝܐ ܝܠܗ ܩܕ ܦܦܚܬܐ ܕܪܦܐܝܠ ܚܢ ܗܪ ܚܕ ܡܢܕܝ ܝܗܘܐ ܐܝܟ ܕܐܗܐ، ܐܝܢܐ ܐܗܐ ܟܘܡܬܐ ܝܠܗ، ܐܝܢܐ ܐܝܢ ܝܗܘܐ grey، ܝܗܘܐ ܪܢܓܐ ܕܥܦܪܐ. ܐܢܐ ܠܒܠܝ ܒܐܬܝܐ ܝܠܗ ܟܡܐ ܕܝܗܘܐ ܠܗ ܒܪܫܗ. ܣܒܐ ܐܢܫܐ ܝܗܘܐ ܓܪܬܐ ܩܕ ܠܐ ܡܚܝܐ ܗܘܐ ܠܗ ܓܘ ܣܬܘܐ ܟܐ ܝܬܒ ܗܘܐ. ܟܐ ܐܙܠܚ ܗܘܐ ܟܐ ܝܬܒܚ ܗܘܐ ܡܬܠܝܬܐ ܕܚܩܝܬܐ ܕܝܗ، ܠܐ ܝܠܗ ܡܬܠܬܐ، ܚܩܝܬܐ ܕܝܗ ܟܐ ܗܘܝܐ ܬܡܐ. ܐܗܐ ܪܦܐܝܠ ܚܢ ܡܘ ܗܘܐ ܠܗ، ܡܘ ܐܬܐ ܠܗ ܒܪܫܗ، ܠܐ ܒܥܝܢ ܐܕܝܐ ܫܩܠܢ ܠܗ. ܐܝܐ ܕܝܘܝܕ ܒܬ ܗܡܙܡ ܒܘܬ ܕܝܗ ܒܡܠܝܘܬܐ. ܐܢܐ ܓܘܪܘܣ ܠܝ، ܒܫܢ̈ܐ ܥܒܪܘܢ، ܗܘܐ ܠܝ ܓܘܢܩܐ، ܥܒܪܢ ܓܘ ܕܣܬܐ ܕܟܠܫ، ܫܘܪܐ ܠܢ ܒܩܪܝܐ ܬܫܥܝܬܐ، ܟܠ ܐܝܟܐ ܓܘ ܕܐܢܝ ܬܫܥܝܬ̈ܐ ܐܢܐ ܒܚܙܝܐ ܝܘܢ ܗܘܐ، ܒܣ ܪܦܐܝܠ ܚܢ ܠܝܬ. ܗܝܟ ܐܢܫܐ ܒܣ ܠܐ ܝܠܗ ܥܒܝܕܐ. ܠܒܠܝ ܒܐܬܝܐ ܝܠܗ ܚܕ ܟܬܒܐ، ܚܕ ܡܢ ܟܬܒ̈ܐ ܕܝܢ، ܪܒܝ ܡܢܫܐ ܥܡܪ. ܟܬܝܒܐ ܚܕ ܬܫܥܝܬܐ ܕܐܬܘܪ. ܘܟܬܝܒܐ ܚܕ ܟܬܒܐ ܒܣ ܠܐ ܝܠܗ ܟܬܝܒܐ ܐܝܢܐ ܬܘܪܓܡ ܗܘܐ ܒܣ ܩܨܬܐ ܕܒܢܝ̈ ܩܝܡܐ ܘܐܚܢܢ، ܐܝܟ ܐܢܓܠܣܢܝ̈ܐ، ܦܪܢܣܝ̈ܐ، ܩܕ ܐܝܬ ܗܘܐ ܡܢ ܪܘܣܢܝܐ ܒܝܗܒܐ ܒܫܩܠܐ ܡܢܗ. ܙܝܕ ܚܕ ܒܘܫ. ܐܘܢ ܓܘ ܕܗܘ ܟܬܒܗ ܗܪ ܐܗܐ ܫܟܠܐ ܕܪܦܐܝܠ ܚܢ ܡܚܝܘܗ ܝܠܗ، ܘܟܬܝܒܐ ܝܠܗ ܚܕ ܦܣܘܩܐ ܪܒܐ ܟܪܝܐ. ܒܠܟܐ ܠܐ ܙܘܕܐ ܡܢ ܚܕܟܡܐ، ܒܠܟܐ 10 ܓܪ̈ܓܐ ܙܐ ܠܐ ܡܛܐ. ܒܐܝܐ ܒܣ ܪܦܐܝܠ ܚܢ. ܐܢܐ ܩܕ ܡܢ ܪܒܝ ܡܢܫܐ ܒܩܪܢ، ܪܒܝ ܡܢܫܐ، ܚܠܦ ܫܡ ܒܟܡ ܚܠܝܬ ܘܠܝܬ ܟܬܝܒܐ ܩܐ ܪܦܐܝܠ ܚܢ. ܠܐ ܐܬܢ ܗܘܝܐ ܬܡܐ. ܠܐ ܐܬܢ ܡܢܗ ܗܘܝܐ ܝܘܬ. ܪܦܐܝܠ ܚܢ ܓܘ ܥܕܢܐ ܕܝܘܟ، ܐܬܢ ܗܝ ܥܕܢܐ ܓܘ college ܝܬ ܗܘܐ. ܪܦܐܝܠ ܚܢ ܝܗܘܐ ܦܠܫܐ ܕܝܢ. ܒܠܟܐ ܕܚܕܟܡܐ ܫܢ̈ܐ ܡܢ ܓܘܪܐ ܗܘܝ ܗܘܐ. ܐܝܢܐ ܫܡܥܬ ܒܘܬ ܕܝܗ، ܚܕ ܡܢܕܝ ܟܬܝܒܐ ܒܘܬ ܕܝܗ، ܐܡܪܐ ܐܝܟ ܠܐ ܡܘܫܟܚ ܠܝ ܟܬܝܒܐ، ܠܐ ܡܘܫܟܚ ܠܝ ܓܘ ܗܘ ܡܢܕܝ، ܐܬܢ ܒܝܕܥܝܐ ܝܬ ܗܘܐ ܟܬܝܒܗ. ܚܣܪܬ ܦܝܫܬܐ ܝܗܘܐ ܓܘ ܠܒܝ، ܩܕ ܐܗܐ ܐܢܫܐ، ܐܚܢܢ ܐܘܡܬܐ ܐܬܘܪܝܬܐ، ܠܐ ܝܘܚ ܒܝܗܒܐ ܕܝܢܢ ܩܐ ܕܐܗܐ ܐܢܫܐ. ܘܩܐ ܐܢܫ̈ܐ ܐܚܪ̈ܢܐ ܐܝܟ ܕܝܗ. ܐܝܬܢ ܪܒܐ ܓܢܬ̈ܐ ܡܝܬܐ ܝܢܐ، ܚܝܫܐ ܝܢܐ، ܒܙܐ ܠܝܬ، ܐܢܫ̈ܐ ܠܐ ܝܢܐ ܒܝܕܥܝܐ، ܫܠܝܡܘܢ ܣܠܡܣ، ܟܡܐ ܓܢܬ̈ܐ ܫܛܝܠܐ ܫܠܝܡܘܢ ܣܠܡܣ ܡܥܝܢܐ. ܪܒܝ ܒܢܝܡܝܢ ܐܪܣܢܝܣ ܟܡܐ ܓܢܗ ܟܕ ܝܠܗ ܕܘܙܐ ܕܘܙ ܡܢܝ ܝܠܗ ܪܒܝ ܒܢܝܡܝܢ ܐܪܣܢܝܣ. ܩܕ ܛܘܦܣܐ ܒܥܝܢ ܬܢܢܘܟܘܢ. ܗܠ ܕܐܬܐ ܠܗ ܠܐܟܐ، ܐܢܐ ܬܦܩ ܠܝ ܒܕܝܘܝܕ، ܦܘܪܡܝ ܠܝ ܩܕ ܕܝܘܝܕ ܫܡܗ ܙܐ ܪܦܐܝܠ، ܘܩܪܝ ܡܢܗ ܕܝܘܝܕ ܐܬܢ ܡܢ ܪܦܐܝܠ ܚܢ ܐܝܬܠܘܟ ܐܣܘܪܐ. ܐܡܝܪܗ ܗܐ، ܐܘܢ ܣܒܘܢ ܕܝܝ. ܐܘܟܝ؟ ܐܕܝܐ ܡܘ ܥܒܕܬ ܐܬܢ ܩܐ ܕܝܗ؟ ܐܡܝܪܗ ܗܡܢ ܐܢܐ ܝܘܢ ܓܪܘܒܐ ܚܕ ܕܢܐ ܟܬܒܐ ܓܡܥܢ، ܩܕ ܐܗܐ ܟܬܒܐ ܗܘܐ ܗܘ ܡܢܕܝ ܕܩܕ ܐܘܡܬܐ ܕܝܢ ܠܐ ܝܠܗ ܬܘܢܝܬܐ ܒܘܬ ܪܦܐܝܠ ܚܢ، ܐܢܐ ܬܢܝܢ. ܚܘ؟ ܐܢܐ ܐܝܬ ܗܘܐ ܠܝ ܚܘܒܐ، ܐܝܬ ܗܘܐ ܠܝ ܒܘܣܡܐ ܪܫ ܕܐܗܐ ܡܣܠܐ، ܩܐ ܒܘܬ ܗܕܐ ܡܢ ܕܝܘܝܕ ܝܗܒܠܝ ܫܩܠܝ ܚܕܟܡܐ ܡܚܫܚܝܬ̈ܐ، ܚܕܟܡܐ ܬܚܡܢܝܬ̈ܐ ܐܢܐ ܝܗܒܠܝ ܩܬܗ. ܚܪܬܐ ܗܘܩܝܬܝ ܐܝܐ ܐܣܘܪܐ ܕܐܢܐ ܐܝܬ ܗܘܐ ܠܝ ܐܝܟ ܙܥܘܪܐ ܡܢ ܪܦܐܝܠ ܚܢ. ܚܪܬܐ ܩܛܠܘܗ ܡܘܓܪܒܝ ܠܗ ܓܘ ܐܘܪܡܝ. ܐܝܐ ܗܘܩܝܐ ܠܝ ܩܬܗ، ܩܕ ܐܢܐ ܠܐ ܝܘܢ ܚܙܝܘܗ ܩܛܠܘܗ ܒܘܬ ܥܝܢܝ، ܐܝܢܐ ܫܡܝܥܢ ܒܘܬ ܕܝܗ. ܒܟܠ ܐܚܘܠ، ܕܝܘܝܕ ܐܬܐ ܠܗ، ܒܣܝܡܐ ܥܠ ܬܚܡܢܬܐ ܕܝܝ ܙܐ ܩܕ ܓܢܗ ܐܡܝܪܗ ܚܕ ܡܢܕܝ ܙܥܘܪܐ ܟܬܒ ܠܝ ܬܡܐ، ܐܢܐ ܟܬܝܒܐ ܠܝ ܗܘ ܡܢܕܝ ܕܩܕ ܐܝܡܢ ܠܒܠܝ ܦܝܫܐ ܡܢ ܓܝܠܘܬܝ، ܡܢ ܙܥܘܪܘܬܝ، ܟܬܒ ܠܝ ܩܬܗ ܝܗܒܠܝ ܘܚܒܝܫܘܗ ܠܐܟܐ ܓܘ ܟܬܒܐ. ܐܕܝܐ ܦܪܣܬ ܗܘܝܬܐ ܝܠܗ، ܐܡܝܪܢ ܚܘܒ ܐܕܝܐ ܕܝܘܝܕ ܟܬܝܒ ܠܗ ܚܕ ܟܬܒܐ، ܩܕܡܝܬܐ ܐܗܐ ܟܬܒܐ ܒܝܕܘܠܗ ܒܠܫܢܐ ܕܐܢܓܠܣ. ܚܕ ܡܢܕܝ ܝܠܗ ܩܕ ܫܡܥܐ ܝܘܢ ܐܗܐ ܡܢܕܝ ܬܢܢ ܩܕ ܐܚܬܢ ܟܬܒܢ ܩܕ ܝܘܚ ܒܟܬܒܐ ܐܕܝܐ، ܐܦܢ ܡܢ ܓܘ ܠܒܝ ܡܪܐ ܝܠܗ ܓܪܓ ܗܘܝ ܒܠܫܢܐ ܐܬܘܪܝܐ، ܐܝܢܐ ܡܢ ܕܗܘ ܓܒܐ ܐܚܪܢܐ ܡܪܢ ܠܐ، ܠܐ ܗܘܝ ܒܠܫܢܐ ܐܬܘܪܝܐ، ܣܒܒ ܟܡܐ ܓܢܝ ܠܫܢܐ ܐܬܘܪܝܐ ܒܩܪܝ ܠܗ. ܐܘܟܝ؟ ܐܝܢܐ ܠܫܢܐ ܕܐܢܓܠܣ ܟܠ ܚܕ ܐܢܫܐ ܟܐ ܡܨܐ ܩܪܝ. ܩܐ ܒܘܬ ܗܕܐ ܕܘܠܗ ܟܬܝܒܐ ܒܠܫܢܐ ܕܐܢܓܠܣ. ܗܘ ܐܕܝܐ ܒܘܩܪܐ ܕܝܝ ܓܘܘܒ ܠܗ، ܩܡܘ ܐܬܢ؟ ܐܢܐ ܕܡܓܕ ܡܢ ܥܕܢܐ ܕܝܘܢ ܗܘܐ ܓܘ ܡܕܪܣܐ، ܓܘ college، ܬܚܡܢܢ ܗܘܐ، ܫܡܥܢ ܗܘܐ ܪܒܐ ܩܨܬ. ܐܝܟܐ؟ ܓܘ ܒܝܬ ܢܗܪܝܢ، ܓܘ ܐܡܪܝܟܐ ܠܐܟܐ ܩܪܝܢ، ܡܢܕܝܢ̈ܐ ܕܫܡܝܥܢ ܗܘܐ ܡܢ ܐܒܗܝ، ܡܢ ܚܙܡܢ̈ܝ، ܒܘܬ ܣܒܘܢܝ ܪܦܐܝܠ ܚܢ. ܐܝܢܐ ܠܐ ܝܗܘܐ ܗܘܝܬܝ ܦܪܣܬ ܩܕ ܥܒܕܢ ܗܘܐ ܚܕ ܡܢܕܝ ܒܘܬ ܕܝܗ، ܟܬܒܢ ܗܘܐ ܚܕ ܟܬܒܐ ܒܘܬ ܕܝܗ. ܡܢ ܒܬܪ ܕܗܘܐ ܠܗ ܫܢܬܐ 2006، ܐܢܐ ܦܠܛ ܠܝ ܡܢ ܫܘܠܐ، ܗܘܐ ܠܝ retire. ܬܚܡܢܝ ܐܡܪܝ ܐܗܐ ܓܢܣ ܦܪܣܬ ܝܠܗ ܩܬܝ، ܫܚܨܝܐ، ܩܪܢ ܒܘܬ ܟܬܒܐ ܕܬܫܥܝܬܐ، ܒܘܬ ܡܪܘܚܢ ܝܕܥܬܝ ܒܘܬ ܣܒܘܢܝ، ممكن ܓܡܥܢ، ܙܪܙܢ ܚܕ ܟܬܒܐ ܒܘܬ ܚܝܘܗ. ܐܝܬܐ ܫܘܪܐ ܠܝ ܒܟܬܒܐ، ܣܒܒ ܗܘ ܡܢܕܝ ܟܡ ܐܢܢܩܝܐ ܓܘ ܕܐܗܐ ܩܨܬ ܝܗܘܐ، ܡܢ ܒܬܪ ܕܐܢܐ ܣܚܣܘܝܐ ܝܘܢ ܗܘܐ ܒܩܪܝܬܝ ܓܘ ܕܐܢܝ ܟܬܒ̈ܐ ܕܬܫܥܝܬܐ، ܚܙܐ ܠܝ، ܐܝܟ ܕܦܘܩܕ ܠܘܟ، ܪܒܐ ܒܨܘܪܐ ܡܢ ܟܬܒ̈ܢ ܡܘܕܟܪܐ ܝܢܐ ܒܘܬ ܕܝܗ، ܒܘܬ ܓܒܪ̈ܝܬܐ ܕܥܒܝܕܐ ܝܠܗ، ܒܘܬ ܦܠܫ̈ܐ ܫܘܪܟܐ ܗܘܐ ܓܘܝܗܝ. ܐܝܬܐ ܐܡܪܝ ܐܗܐ ܓܢܗ، ܗܠܒܬ ܓܪܓ ܠܐ ܫܒܩܢ ܐܢܐ ܗܩܘܝܬܗ ܐܙܠ ܓܘ ܕܐܗܐ ܬܫܥܝܬܐ، ܝܗܒܢ ܗܘ ܡܢܕܝ ܕܝܠܗ ܗܘ ܕܒܝܚܐ ܩܐ ܡܠܬܗ، ܩܐ ܐܢܫ̈ܐ ܐܬܘܪ̈ܝܐ ܓܘ ܦܠܫܐ ܩܕܡܝܐ. ܐܝܬܐ ܐܚܪܢܐ، ܐܗܐ ܝܗܘܐ ܣܒܒ ܩܡܘ ܐܢܐ ܐܢ ܩܕܡܬܐ ܥܒܕܚ ܠܗ، ܐܢܐ ܒܥܝܢ ܬܢܢ ܩܕ ܐܗܐ ܚܕ ܡܢܕܝ ܝܗܘܐ ܐܢ ܝܬܘܟ. ܗܐ. ܡܢ ܓܠܝ ܬܢܘܝ ܗܘܐ ܩܕ ܐܬܢ ܐܝܬܠܘܟ ܡܫܬܐܠܢܘܬܐ ܩܡ ܣܒܘܢܘܟ ܩܕ ܐܗܐ ܡܢܕܝ ܥܒܕܬ. ܕܘܣ، ܕܘܣ ܝܠܗ، ܗܐ. ܕܘܝܕ، ܐܗܐ ܫܘܠܐ ܥܒܝܕ ܠܘܟ ܐܬܢ ܣܒܒ ܣܒܘܢܘܟ ܝܗܘܐ ܝܢ ܐܗܐ ܡܢܕܝ ܕܥܒܕܬ ܗܘܐ ܠܗ ܐܦܢ ܕܚܕ ܐܣܘܪܐ ܡܢܘܟ ܠܐ ܗܘܝ ܗܘܐ؟ ܗܡܢ ܡܓܕ ܣܒܒ ܣܒܘܢܝ ܗܘܐ، ܝܐ ܗܠܒܬ ܐܝ ܩܕܡܝܬܐ، ܠܐ ܒܥܝܢ ܗܘܐ ܐܡܓܘ ܬܠܩܝ ܗܘܐ. ܐܝܢܐ ܐܘ ܡܢܕܝ ܕܬܪܝ ܝܗܘܐ ܚܕ ܡܗܕܝܢܐ ܐܫܝܢܐ، ܐܬܘܪܝܐ، ܠܐ ܝܢܐ ܟܬܝܒܐ ܡܠܝܢܬܐ ܒܘܬ ܒܣܘ. ܬܐ ܬܚܡܢܝ ܐܡܪܝ ܒܠܟܐ ܬܪܝ ܣܦܪ̈ܐ ܒܚܕ ܟܐܦܐ ܡܚܕ ܠܗܘܢ. ܪܒܐ ܫܦܝܪܐ، ܪܒܐ ܫܦܝܪܐ. ܕܘܝܕ، ܐܕܝܐ ܩܕ ܐܬܢ ܗܡܙܘܡܐ ܝܘܬ ܗܘܐ ܒܘܬ ܚܫܬܘܟ ܓܘ college، ܓܘ ܒܝܬ ܢܗܪܝܢ، ܠܐܟܐ ܓܘ ܐܡܪܝܟܐ. ܐܢܐ ܒܐܬܝܐ ܝܘܢ ܚܕ ܒܘܩܪܐ ܠܬܚܡܢܬܝ، ܐܡܪܝ ܒܩܪܢ ܡܢܘܟ. ܐܢܬ ܐܘܪܡܝ ܚܙܝܐ ܝܘܬ؟ ܠܐ، ܠܐ ܝܘܢ ܚܙܝܐ. ܫܡܢܬܐ ܠܐ ܝܘܢ ܚܙܝܐ. ܝܥܢܝ ܐܝܟ ܣܒܘܢܘܟ ܩܕ ܝܗܘܐ ܦܠܝܫܐ ܠܐ ܝܘܬ ܚܙܝܐ؟ ܠܐ، ܠܐ ܝܠܗ، ܠܐ، ܗܝܟ ܠܐ ܗܘܝ ܠܗ ܦܪܣܬ ܐܙܚ ܗܘܐ ܐܢ ܕܘܟܢ̈ܐ ܩܕܡܝ̈ܐ ܗܝܟ. ܐܢ ܐܬܢ ܐܬܝܬ ܗܘܐ ܓܘ ܐܘܪܡܝ، ܐܢܐ ܒܬ ܗܘܢ ܗܘܐ ܡܚܙܝܢܐ ܩܐ ܕܝܘܟ ܩܕ ܪܦܐܝܠ ܚܢ ܐܬܝܐ ܝܗܘܐ ܡܢ ܒܬܪ ܪܒܐ ܫܘܠܢ̈ܐ ܩܕ ܝܗܘܐ ܥܒܝܕܐ، ܒܝܬܘܬܐ ܕܝܗ، ܪܦܐܝܠ ܚܢ ܩܐ ܒܝܬܘܬܐ ܕܝܗ ܫܩܝܠܐ ܗܘܐ ܚܕ ܣܗܡܐ ܡܢ ܚܕ ܡܬܐ ܩܕ ܫܡܗ ܝܗܘܐ ܩܪܓܓ. ܩܪܓܓ ܝܗܘܐ ܚܕ ܡܢ ܡܬܘ̈ܬܐ ܫܦܝܪ̈ܐ ܕܢܗܪܐ ܕܢܙܠܘ. ܐܢܐ ܠܒܠܝ ܒܐܬܝܐ ܝܠܗ، ܐܕܝܐ ܐܝܟ ܡܘܕܝ، ܐܝܟ ܦܝܠܡܐ ܩܡܝܢܐ ܝܠܗ، ܥܕܢܐ ܐܚܢܢ ܟܐ ܐܙܚ ܗܘܐ ܒܕܗܝ ܐܘܪܚܐ ܕܢܙܠܘ، ܐܙܚ ܗܘܐ ܠܥܝܒܐ ܕܓܘܬܦܐ، ܐܙܚ ܗܘܐ، ܗܠܒܬ ܗܘܢ ܚܕܟܡܐ ܠܒܕܪ ܡܢ ܓܘܬܦܐ، ܝܥܢܝ ܒܓܪܓ ܗܘܬ ܥܒܝܪܐ ܡܢ ܓܘܬܦܐ. ܐܝܢܐ ܐܢ ܐܙܠܬ ܗܘܐ ܠܕܙܬܐ ܟܠ ܣܛܠܘܒܐ، ܝܥܢܝ ܕܘܟܢ̈ܐ ܡܛܬ ܗܘܐ، ܐܘܪܚܐ ܒܪܚܫܐ ܗܘܐ ܗܕܟܐ، ܐܢܫܐ ܒܚܫܒܐ ܗܘܐ ܩܕ ܐܘܪܚܐ ܐܕܝܐ ܒܬ ܦܪܩܐ ܒܬ ܥܒܪܐ ܓܘ ܡܬܐ. ܐܝܢܐ ܒܚܙܝܐ ܝܘܬ ܚܪܬܐ ܩܘܪܒܐ ܩܕ ܝܢ ܛܝ ܒܚܙܝܐ ܝܘܬ ܚܕ ܦܬܠܐ، ܚܕ ܦܬܠܐ ܝܠܗ ܡܢ ܕܦܢܐ ܕܡܬܐ ܒܪܚܫܐ ܗܘܐ ܬܡܐ. ܐܝܐ ܩܪܓܓ ܪܒܐ ܡܪܟܡܐ ܗܘܐ ܬܡܐ. ܘܟܠ ܕܘܟܐ ܐܢܐ ܩܐ ܓܗܐ ܩܕܡܝܬܐ، ܥܕܢܐ ܕܒܢ ܪܦܐܝܠ ܚܢ ܒܬܪ ܓܘܪܘܣ ܠܝ، ܐܬܐ ܠܗ ܐܝܐ ܬܚܡܢܬܐ ܓܘ ܕܝܝ، ܩܕ ܐܢܫ̈ܐ ܟܐ ܬܢܝ ܗܘܘ ܩܕ ܐܝܐ ܡܬܐ ܕܩܪܓܓ ܡܬܐ ܕܪܦܐܝܠ ܚܢ ܝܠܗ. ܚܢܝܡܘ ܝܗܘܐ ܬܘܬܝ، ܠܐ ܝܗܘܐ ܫܡܗ؟ ܐܢܐ ܚܢܡ. ܐܢܐ ܚܢܡ، ܬܘܬܝ ܒܪܬܘ. ܬܘܬܝ ܒܪܬܘ. ܬܘܬܝ، ܐܢܐ ܚܢܡ، ܐܢܝ ܟܐ ܗܘܝ ܗܘܘ ܬܡܐ ܓܘ ܕܗܝ ܩܪܓܓ. ܒܟܠ ܐܗܐ، ܐܢܬ ܟܬܝܒܐ ܝܘܬ ܚܕ ܟܬܒܐ، ܐܢ ܠܐ ܝܘܢ ܒܚܠܛܐ ܝܠܗ 278 ܦܬܘܬ̈ܐ. 278 ܦܬܘܬ̈ܐ. ܟܬܝܒܐ. ܗܝ. Okay. ܝܥܢܝ ܚܕ ܡܢܝܢܐ ܪܒܐ ܓܘܪܐ ܕܡܘܕܥܢܘܝܬ̈ܐ ܗܘܝ ܟܬܝܒܐ ܠܐܟܐ. ܟܠ ܐܢܝ ܡܢܕܝܢ̈ܐ ܡܢ ܓܢܘܟ ܟܬܝܒܐ ܝܘܬ، ܝܢ؟ ܗܡܢ ܪܒܝ ܗܘܡܪ، ܣܡܐ ܙܘܕܐ ܕܦܣܘܩܐ ܒܚܒܫܐ ܝܠܗ ܟܬܒܐ ܥܠܝܗܝ، ܐܝܢܐ ܫܩܝܠܐ ܝܘܢ ܡܢ ܡܒܘܥ̈ܐ، ܡܢ ܬܫܥܝܬܢܝ̈ܐ، ܕܐܢܐ ܪܒܐ ܩܘܢܛܪܢܐ ܝܘܢ ܗܘܐ ܚܝܠܝ ܥܠܝܗܝ، ܦܪܝܫܐܝܬ ܐܢ ܡܒܘܥ̈ܐ ܕܐܝܬ ܗܘܐ ܠܗܘܢ ܐܣܘܪܐ ܒܦܠܫܐ ܩܘܡܝܬ̈ܐ ܕܗܘܝ ܗܘܘ ܓܘ ܐܘܪܡܝ، ܘܣܒܘܢܝ ܫܘܪܟܐ ܗܘܐ ܓܘܝܗܝ. ܗܠܒܬ ܐܢܝ ܦܣܘܩ̈ܐ ܐܚܪ̈ܢܐ، مثلا، ܓܘ ܒܣܬܪܝܘܬܐ، background ܕܚܝܘܗܝ، ܐܢܝ ܟܠܗ ܡܢ ܒܒܝ ܕܐܢܝ، ܡܡܘܢܝ ܕܐܢܝ، ܡܢ ܒܝܬܘܬܢ، ܪܒܐ ܓܘܪܬܐ ܝܠܗ، ܘܓܡܥܢ ܗܘܐ ܚܕܪܝܐ ܡܛܥܘܢܝܬ̈ܐ ܒܘܬ ܕܝܝ ܘܒܘܬ ܚܝܘܗܝ. ܐܢܝ ܟܠܗ ܡܘܕܟܪܐ ܠܝ ܓܘ ܕܐܢ ܦܣܘܩ̈ܐ ܩܕܡܝ̈ܐ. ܚܪܬܐ ܒܐܬܝܐ ܝܠܗ ܗܠܒܬ، ܡܢ ܒܬܪ ܡܠܬ ܦܠܛ ܠܗ ܓܘ ܡܦܩܢܐ ܕ1918 ܡܢ ܐܘܪܡܝ ܩܐ ܗܡܕܢ، ܚܪܬܐ ܐܬܐ ܠܗܘܢ ܒܥܩܘܒܐ، ܡܘܕܝ ܗܘܐ ܓܪܐ ܕܝܗ. ܗܠܒܬ ܛܘܠ ܗܘܐ ܚܕ ܓܪܐ ܪܒܐ ܚܝܠܢܐ ܓܘ ܥܪܩܬܐ ܕܡܠܬ، ܗܠ ܡܡܛܝܬܗ ܠܒܥܩܘܒܐ ܘܓܘ ܒܝܬ ܢܗܪܝܢ. ܘܒܬܪ ܗܕܟ ܗܘܐ ܠܗ ܐܝܐ ܚܝܠܐ ܕܕܝܪܬܐ ܠܫܩܠܬܐ ܕܐܪܥܬܐ ܕܐܒܗ̈ܬܢ ܩܕܡܝ̈ܐ ܕܓܘ ܐܘܪܡܝ ܘܓܘ ܗܟܪܝ. ܥܒܕ ܠܗܘܢ ܚܕ ܩܘܫܢ ܚܝܠܢܬܐ ܓܘ ܡܫܪܝܬܐ ܕܡܢܕܢ ܓܘ ܡܘܨܠ. ܗܠܒܬ ܐܢܓܠܣܢܝ̈ܐ ܗܘܝܪܗܘܢ ܩܐ ܕܝܢ ܒܚܕ ܓܘܪܐ، ܐܝܢܐ ܒܕܗܘ ܓܘܪܐ ܐܚܪܢܐ ܠܐ ܝܗܒܠ ܠܗܘܢ ܗܝ ܗܝܪܬܐ ܡܠܝܢܬܐ ܩܕ ܐܚܢܢ ܗܘܚ ܡܢܬܝܢ̈ܐ ܒܕܐܗܐ ܣܝܩܬܐ. ܐܝܬܐ ܐܢܝ ܡܢܕܝܢ̈ܐ ܐܢܐ ܟܠܝ ܒܠܕ ܝܘܢ ܒܝܗ. ܗܠܒܬ ܡܒܘܥܐ ܐܚܪܢܐ ܬܫܥܝܬܢܝܐ ܒܘܫ ܝܠܦ ܠܝ ܡܢܕܝܢ̈ܐ ܡܢܝܗܝ ܘܡܘܬܐ ܠܝ ܓܘ ܟܬܒܝ. ܐܝܢܐ ܒܬܪ ܗܕܟ ܒܐܬܝܐ ܝܠܗ ܣܝܩܬܐ ܠܐ ܡܘܢܬܝ ܠܗ، ܕܥܪܗܘܢ ܚܕ ܡܬܚܐ ܟܪܝܐ ܚܝܠܐ ܓܘ ܒܓܕܕ ܡܢ ܟܠܦܬ ܘܡܢ ܝܠܘ، ܓܘ ܬܢܝ ܗܘܐ ܠܗ ܕܪܬܐ ܕܣܝܕ، ܚܕ ܕܪܬܐ ܗܘܐ ܓܘܪܬܐ ܪܒܐ، ܐܝܬ ܗܘܐ ܪܒܐ ܪܒܐ ܐܘܛܩ̈ܐ ܓܘ ܗܘ ܕܪܬܐ. ܟܠܗ ܐܢܝ ܕܘܣܬ̈ܐ ܕܩܘܪܒܐ ܕܐܘܝܕܠܐ ܟܐ ܚܝܝ ܗܘܘ ܓܘ ܕܐܝܐ ܕܪܬܐ ܕܣܝܕ. ܒܬܪ ܗܕܟ ܡܢ ܒܬܪ ܫܢܬܐ ܕ1924 ܦܠܛ ܠܗ ܦܘܩܕܢܐ ܡܢ ܗܘܟܡܐ ܕܐܝܪܢ ܩܕ ܫܩܠܐ ܥܒܕܐ ܗܘܐ ܥܕܐ ܩܐ ܡܘܠܟܢ̈ܐ ܕܝܢ ܕܫܩܝܠܐ ܗܘܐ ܙܘܒܛܢܐ ܗܘܐ ܕܫܡܢܢ، ܕܫܡܢ ܕܡܠܬܢ ܟܠܗ، ܠܐ ܒܣ ܕܝܢ، ܐܚܪܢܐ ܙܐ. ܐܝܬܐ ܢܢܘܢܬܝ ܪܒܐ ܡܫܗܘܪ ܝܗܘܐ ܒܥܒܕܝܬ̈ܐ ܕܝܗ ܓܘ ܡܠܬ. ܓܘܪܒ ܠܗ ܡܢ ܕܐܢܐ ܐܓܠܪ̈ܐ ܕܬܘܪܟܝܐ ܘܩܘܪܕܝܐ ܡܝܬܝܐ ܚܕ ܫܠܡܐ ܘܫܝܢܐ ܓܘ ܕܗܝ ܕܫܬܐ. ܐܝܢܐ ܥܠܬܐ ܕܦܫܡܬܐ ܝܠܗ، ܟܝܕܐ ܠܗܘܢ ܠܚܕ ܓܡܥܬܐ، ܡܢ ܒܬܪ ܕܥܪܗ ܒܝܬܐ، ܡܪܥ ܠܗ ܪܒܐ ܚܪܒܐ، ܡܕܥ ܠܗܘܢ ܚܟܝܡ̈ܐ ܐܡܝܪܗ ܩܕ ܐܝܐ ܦܝܫܬܐ ܣܡܢܬܐ ܓܘ ܕܗܝ ܓܡܥܬܐ. ܝܗܒܐ ܡܬܒܐ ܣܡܐ ܓܘ ܡܐܟܘܠܬܐ ܗܘܐ، ܠܐ ܡܢܕܝ ܓܘ ܫܬܝܬܐ ܗܘܐ. ܚܪܬܐ ܡܢ ܒܬܪ ܕܪܬܐ ܕܣܝܕ، ܣܒܘܢܝ ܐܚܪܢܐ ܪܒܐ ܐܝܬ ܗܘܐ ܠܗ ܬܚܪܘܢܝܐ ܫܦܝܪܐ ܒܘܬ ܐܢܐ ܟܠܦܬܗ. ܬܘܚܡܢܗ ܐܡܝܪܗ ܐܢܐ ܐܚܪܢܐ ܒܥܝܢ ܐܙܠܢ ܚܕܐ ܕܘܫܬܐ ܐܚܪܬܐ ܚܫܬܐ ܒܚܝܐ ܓܘ ܟܪܟܘܟ. ܡܢ ܫܢܬܐ ܕ1930 ܗܠ ܫܢܬܐ ܕ1945، ܒܠܟܐ ܠܐ ܝܕܥܢ exactly ܐܡ ܝܪܚܐ، ܚܝܐ ܠܗ ܬܡܐ ܓܘ ܟܪܟܘܟ، ܒܟܬܝܒܐ ܝܘܢ ܚܕ ܦܣܘܩܐ ܚܝ̈ܐ ܕܪܘܦܐܝܠ ܚܢ ܓܘ ܟܪܟܘܟ، ܒܡܠܝܘܬܐ. ܟܬܝܒܐ ܝܘܢ ܡܘܬܪ ܡܥܒܪ ܗܘܐ ܠܗ ܥܕܢܐ ܒܩܪܝܬܐ. ܓܘ ܕܐܗܐ ܥܕܢܐ ܚܕ ܡܢܕܝ ܡܢܕܪܫ ܡܦܫܡܢܐ ܗܘܐ، ܐܢܐ ܡܘܬܚܪܢ ܒܝܗ، ܒܕܝܗ، ܪܒܐ ܐܢܫ̈ܐ ܠܐ ܝܕܥܝ ܒܣܗ. ܝܗܘܐ ܐܡ ܥܕܢܐ ܓܘ ܕܐܢܝ ܫܢ̈ܐ ܡܢ 1930 ܗܠ 1945، ܟܬܝܒܐ ܗܘܐ ܬܠܬܐ volumes ܚܠܝܡܐ، ܐܢܐ ܫܡܝܥܢ ܡܢ ܦܘܡܐ ܕܚܙܡܢ̈ܢ، ܘܐܣܝܪܐ ܗܘܐ ܒܬܣܡܬ̈ܐ. ܓܢܗ ܒܐܝܕܐ ܕܓܢܗ ܟܬܝܒܐ. ܓܢܗ ܐܝܬ ܗܘܐ ܠܗ ܚܕ ܐܘܬܚ ܓܘ ܕܪܬܐ ܬܡܐ ܓܘ ܟܪܟܘܟ، ܕܪܬܐ ܬܪܝ ܕܪ̈ܬܐ ܦܬܝܚܐ ܗܘܐ ܠܐܘܝܕܠܐ. ܚܕܟܡܐ ܡܢܝܗܝ ܕܐܢܝ ܕܪ̈ܬܐ ܒܪܘܢܗ ܒܢܝܡܝܢ ܓܘܝܪܐ ܗܘܐ ܓܘ ܕܐܗܐ ܥܕܢܐ ܟܐ ܚܝܐ ܗܘܐ ܡܢ ܟܠܦܬܗ، ܒܪܘܢܗ ܝܘܣܦ ܚܪܬܐ ܚܫ ܠܗ ܠܒܝܢܐ. ܡܘܪ ܚܕ ܕܪܝܐ ܥܕܢܐ ܬܡܐ، ܐܝܢܐ ܐܢܝ volumes ܟܬܝܒܐ ܗܘܐ ܒܐܝܕܗ، ܫܢܬܐ ܕ1941، ܓܘ ܥܕܢܐ ܕܫܬܢܝ ܠܗ حركات ܕܪܫܝܕ ܥܠܝ ܓܝܠܢܝ، ܐܚܢܢ ܡܠܬܢ ܐܬܘܪܝܐ ܪܒܐ ܚܘܟܡܐ ܝܗܘܐ ܕܪܩܘܒܠ ܕܝܢ. ܝܠ̈ܐ ܕܝܢ، ܓܘܢܩ̈ܐ ܕܝܢ، ܠܐ ܫܒܩܝ ܗܘܘ ܠܢ ܥܒܪܝ ܗܘܘ ܓܘ ܒܝܬ ܨܘܒܐ ܕܥܣܟܪ. ܐܝܬ ܗܘܐ ܫܘܠܢ̈ܐ ܠܐ ܝܗܒܝ ܗܘܘ ܠܢ، ܒܣ ܫܘܠܢ̈ܐ ܝܠ̈ܐ ܕܝܢ، ܓܘܢܩ̈ܐ ܡܘܫܟܚ ܠܗܘܢ ܫܘܠܢ̈ܐ ܝܗܘܐ ܓܘ ܟܡܦܢܝܐ ܕܢܘܝܛܐ ܕܐܢܓܠܣܢܝ̈ܐ. ܒܒܝ ܚܕ ܡܢܝܗܝ ܝܗܘܐ، ܦܠܚ ܠܗ ܬܡܐ، ܡܡܘܢܝ ܒܢܝܡܝܢ ܦܠܚ ܠܗ ܬܡܐ. ܐܝܬ ܐܚܪܢܐ، ܐܢܝ ܡܢܕܝܢ̈ܐ ܐܢܐ ܟܛܢ ܗܘܐ ܒܠܕ ܝܘܢ ܒܝܗ. ܚܪܬܐ ܗܠܒܬ ܐܝܬܠܝ ܚܙܡܢ̈ܐ ܓܘ Connecticut، ܫܡܗ ܡܪܝܡ ܝܠܗ. ܐܝ ܥܕܢܐ ܕܩܐ ܣܒܘܢܝ ܩܛܠ ܠܗܘܢ ܫܢܬܐ 1946، ܝܪܚܐ ܕܟܢܘܢ ܩܕܡܝܐ. ܐܝܢ ܝܗܘܐ 20 ܫܢ̈ܐ، ܐܝܟ ܕܬܘܢܝ ܠܗ ܩܬܝ. ܐܝܢ ܡܢ ܚܡܬܗ، ܐܠܝܫܒܥ ܒܟܬܐ ܕܓܒܪܐܝܠ، ܐܢܝ ܚܫ ܠܗܘܢ، ܡܘܬܝܐ ܠܗܘܢ ܓܢܕܓ̈ܐ ܘܡܢ ܦܝܫܬܐ ܝܗܘܐ 18 ܓܢܕܓ̈ܐ ܐܚܪ̈ܢܐ. ܐܝܬܐ ܥܕܢܐ ܕܠܘܒܠܝ ܗܘܐ ܓܘ ܕܐܝܐ ܟܘܩܪܒܠܐ، ܚܕܐ ܕܘܟܬܐ ܝܗܘܐ ܪܒܐ ܡܙܕܝܢܬܐ، ܡܟܠܝ ܗܘܘ ܠܗܘܢ ܐܢܝ ܝܕܥܢ̈ܐ مشهور ܓܘ ܐܘܪܒܝ، ܕܘܟܬܘܪ̈ܐ ܐܝܬ ܗܘܐ ܓܘܗ، ܪܒܐ ܝܠܝܦ̈ܐ ܐܝܬ ܗܘܐ ܓܘܗ، ܡܝܐ ܗܘܐ ܬܡܐ، ܡܚܝܐ ܗܘܐ ܐܝܟ ܒܓܘܠܬ̈ܐ ܡܚܝܐ ܗܘܐ. ܐܝܬܐ ܐܝܐ ܩܨܬ ܕܩܛܠܬܐ ܕܣܒܘܢܝ ܡܘܬܒܢ ܬܠܬܐ ܢܘܗܪ̈ܐ ܓܘܗ، ܣܒܒ ܠܐ ܝܘܚ sure، ܠܐ ܝܘܚ 100 ܓܘ 100، ܐܡܢܝ ܡܢܝܗܝ ܕܘܙ ܝܠܗ. ܐܝܢܐ ܐܢܐ ܡܘܬܒܢ ܬܠܬܐ possibilities. ܐܝܢܐ ܐܢܐ ܒܚܫܒܬܐ ܕܓܢܝ، ܡܢ ܡܢܕܝܢ̈ܐ ܕܫܡܝܥܢ ܗܘܐ ܡܢ ܚܙܡܢ̈ܝ، ܪܒܐ ܩܘܪܒܐ، ܐܢܫ̈ܐ ܕܓܢܢ ܒܝܬܐ، ܝܗܘܐ ܗܝ ܢܘܗܪܐ ܩܕܡܝܐ. ܐܡ ܥܕܢܐ ܫܘܪܐ ܠܗܘܢ ܡܢ ܒܬܪ ܢܦܠܬܐ ܕܪܙܐ ܦܗܠܘܝ، ܫܢܬܐ 1941، ܐܘܪܘܣܢܝ̈ܐ ܙܒܛܢ ܠܗܘܢ ܥܠ ܓܪܒܝܐ ܕܐܝܪܢ، ܠܐ ܗܠܐ ܠܕܗܘ ܓܒܐ، ܓܪܒܝܐ ܡܥܪܒܝܐ، ܓܪܒܝܐ ܕܐܝܪܢ. ܘܐܝܬ ܗܘܐ ܣܬܠܝܢ، ܡܢ ܫܢܬܐ ܕ41 ܗܠ 45، ܓܪܘܒ ܗܘܐ ܝܗܒܠ ܗܘܐ ܐܙܕܘܬܐ ܩܐ Azerbaijan Democratic Party ܒܪܫܢܘܬܐ ܕܓܥܦܪ ܦܝܫܘܪܝ. ܘܐܝܐ ܫܘܬܐܣܐ ܠܗܘܢ، ܒܬܪ ܗܕܟ ܐܝܬ ܗܘܐ ܠܗܘܢ ܚܝܠ، ܣܬܠܝܢ ܡܢܕܪܫ، ܩܐ ܐܙܪܝ، ܐܢܝ ܬܘܪܟܝܐ ܕܐܘܪܡܝ، other minorities، ܒܚܫܒܢ ܐܚܬܢ ܓܘܝܗܝ ܝܘܚ ܗܘܐ، ܐܢܝ ܙܐ ܒܝܗܒܝ ܗܘܘ ܠܗܘܢ states. ܐܝܬܐ ܓܘ ܕܐܗܐ ܥܕܢܐ ܗܘܐ، ܐܡ ܥܕܢܐ ܕ46، ܒܐܡܪܐ ܝܢܐ ܩܕ، ܐܝܟ ܕܐܢܐ ܦܘܪܡܝ ܠܝ، ܐܢܐ ܐܬܪ̈ܘܬܐ ܕܡܥܪܒܐ ܥܒܝܕ ܠܗܘܢ ܟܪ ܥܠ ܐܘܪܘܣܢܝ̈ܐ ܩܕ ܓܪܫܝ ܡܢ ܕܐܗܐ ܚܝܠ. ܐܡ ܥܕܢܐ ܕܐܢܝ ܓܪܫ ܠܗܘܢ، ܒܕܗܘ ܢܝܫܐ ܕܫܩܠܝ ܗܘܘ ܣܗܡܐ ܓܘ ܢܘܝܛܐ ܘܓܘ ܡܢܕܝܢ̈ܐ ܐܚܪ̈ܢܐ ܩܐ ܝܘܬܪܢܐ ܕܓܢܝܗܝ، ܐܢܝ minority states، ܣܗܡܐ ܙܘܕܐ ܕAzerbaijan Democratic Party ܢܦܠ ܠܗ، Republican. ܗܝ ܩܕܡܝܬܐ ܝܗܘܐ ܡܗܒܐܕ ܕܩܘܪܕܝܐ، ܐܝ ܙܐ ܢܦܠ ܠܗ. ܠܐ ܚܫ ܠܗ ܠܩܕܡܐ. ܥܕܢܐ ܕܝܗܘܐ ܒܪܙܢܝ ܡܢ ܚܕ غازي، ܓܘܪܐ ܕ، ܗܐ، محمد قاضي، ܗܐ، قاضي، ܗܐ. ܐܝܬ ܐܚܪܢܐ، ܒܕܐܗܐ ܥܕܢܐ ܗܘܐ ܐܝܟ ܕܐܢܐ ܩܪܝ ܠܝ، ܩܕ ܪܦܐܝܠ ܚܢ ܓܪܘܒ ܗܘܐ ܡܛܝ ܗܘܐ ܠܐܕܪܒܝܓܢ ܕܐܘܪܘܣܢܝܐ، ܗܘ ܣܗܡܐ ܕܝܗ. ܐܝܢܐ ܥܠܬܐ ܕܦܫܡܬܐ ܝܠܗ ܕܒܝܩ ܠܗܘܢ ܩܬܗ ܓܘ ܐܘܪܚܐ، ܡܢ ܚܕ ܡܢ ܕܐܢܝ bodyguards ܕܝܗ، ܡܚܝ ܠܗܘܢ، ܩܛܠ ܠܗܘܢ، ܓܘ ܐܘܪܚܐ ܩܛܠ ܠܗܘܢ ܩܬܗ. ܐܗܐ ܝܗܘܐ ܐܝ ܡܢܗܪܬܐ ܩܕܡܝܬܐ، explanation ܩܕܡܝܬܐ. ܝܥܢܝ ܩܐ ܡܢܝ ܩܛܠ ܠܗܘܢ؟ ܩܐ ܪܦܐܝܠ ܚܢ، ܩܐ ܣܒܐ. ܓܘ ܐܘܪܚܐ. ܗܐ، ܓܘ ܐܘܪܚܐ. ܗܘ ܒܥܝ ܗܘܐ، ܢܝܫܗ ܝܗܘܐ ܡܛܝ ܗܘܐ ܠܐܘܪܘܣܢܝܐ، ܠܐܕܪܒܝܓܢ ܕܪܘܣܝܐ. ܐܝܟ ܐܕܪܒܝܓܢ ܦܠܝܛܐ ܗܘܐ. ܐܝܬ ܗܘܐ ܐܕܪܒܝܓܢ ܕܐܝܪܢܝܐ، ܘܐܝܬ ܗܘܐ ܐܕܪܒܝܓܢ ܕܐܘܪܘܣܢܝܐ. Russian Socialist Republic. ܡܢ ܒܬܪ ܕܐܠܝܫܒܥ ܒܟܬܐ ܕܓܒܪܐܝܠ ܘܟܠܬܗ ܘܐܚܪ̈ܢܐ ܚܙܡܢ̈ܐ. ܡܪܝܡ، ܗܐ؟ ܡܪܝܡ. ܟܠܬܗ ܡܪܝܡ ܘܚܙܡܢ̈ܐ ܐܚܪ̈ܢܐ ܪܒܐ ܩܘܪܒܐ، ܐܢܝ ܚܫ ܠܗܘܢ ܠܕܗܝ ܕܘܟܬܐ ܕܩܛܠܐ ܗܘܐ ܠܗ ܬܡܐ، ܦܘܠܛܐ ܠܗܘܢ ܓܢܕܓ̈ܐ ܡܢ ܚܘܬ 18 ܓܢܕܓ̈ܐ ܐܚܪ̈ܢܐ، ܠܘܒܠ ܠܗܘܢ ܠܥܘܡܪܐ ܕܡܪܬܝ ܡܪܝܡ، ܓܘ ܕܪܬܐ ܕܡܪܬܝ ܡܪܝܡ ܛܘܡܪ ܠܗܘܢ، ܘܒܚܪܬܐ ܐܬܐ ܠܗ ܡܛܪܢ ܙܝܥܐ ܕܫܬܘ، ܡܘܬܝ ܠܗ ܚܕ monument ܥܠ ܒܬ ܩܒܘܪܗ، ܩܕ ܠܐ ܫܡܗ ܝܥܢܝ ܦܐܫ ܫܡܗ ܕܟܝܪܐ، ܝܥܢܝ، ܒܘܬ ܕܐܗܐ. ܕܝܘܝܕ، ܐܢܐ ܚܕܟܐ ܗܩܘܝܬܐ ܒܫܩܠܢ ܡܢ ܓܢܝ ܣܒܒ ܐܬܢ ܠܝܬ ܗܘܝܐ ܓܘ ܐܘܪܡܝ، ܫܡܝܥܐ ܝܘܢ ܕܐܢܝ ܡܢܕܝܢ̈ܐ، ܐܝܢܐ ܐܢܐ ܗܘܝܢ ܬܡܐ ܓܘ ܐܘܪܡܝ. ܐܢܝ ܡܢܕܝܢ̈ܐ ܐܢܐ ܐܦܢ ܙܥܘܪܐ ܝܘܢ ܐܝܢܐ ܫܡܝܥܐ ܝܘܢ. ܐܡܝܪܝ ܩܐ ܕܝܘܟ ܩܕ ܪܦܐܝܠ ܚܢ ܟܐ ܗܘܝܐ ܓܘ ܕܪܣܐ ܕܐܘܣܬܐܕ ܨܝܕ ܕܒܒܪܝ. ܒܟܬܗ ܐܣܬܪ. ܗܝ ܥܕܢܐ ܩܕ ܚܕ ܡܢܕܝ ܡܘܕܟܪܘܟ ܒܚܙܐ ܕܣܬܠܝܢ، ܩܕ ܓܘ ܫܢܬܐ ܕ47، ܚܝܠܐ ܡܘܝܐ ܠܗܘܢ ܐܢܐ ܐܬܪ̈ܘܬܐ ܕܡܪܐ ܗܘܐ ܥܠܗ، ܩܕ ܓܪܫ ܗܘܐ ܟܘܫܘܢ ܘܓܪܫ ܗܘܐ ܠܗ، ܝܢ ܡܢ ܕܗܝ ܬܚܡܢܬܐ ܩܕ ܛܪܣ ܡܝܢܪܐ ܬܝܣ ܫܘܠܐ ܓܘ ܐܘܪܡܝ، ܓܪܫ ܐܝܕܐ. ܐܗܐ ܡܢܕܝ ܟܐ ܐܢܐ ܚܕܟܐ ܒܪܢܢܐ ܩܐ ܫܡܥܢ̈ܐ ܡܘܚܒ̈ܐ. ܒܢܝ̈ ܩܝܡܐ، ܩܕ ܝܗܘܐ ܐܢܓܠܣܢܝ̈ܐ، ܦܪܢܣܝ̈ܐ، ܪܘܣܢܝ̈ܐ، ܐܢܐ ܟܠܢܐܝܬ ܗܡܙܘܡܐ ܝܘܢ ܒܕܝܗ، ܡܢ ܒܬܪ ܗܕܐ ܐܘܦ ܐܡܪܝܟܝ̈ܐ ܙܐ ܥܒܪܘܢ ܓܘ ܦܠܫܐ. ܗܠܒܬ ܐܡܪܝܟܝ̈ܐ ܥܒܪܘܢ ܚܕܟܡܐ ܫܢ̈ܐ ܡܢ ܒܬܪ ܕܝܗܘܐ ܩܕ ܦܠܫܐ ܫܘܪܐ. ܐܬܐ ܠܗ ܓܘ ܫܢܬܐ ܕ1941، ܐܦܢ ܕܐܝܪܢ ܝܗܘܐ neutral، ܝܥܢܝ ܠܗܝܟ ܓܒܐ ܠܐ ܝܗܘܐ ܓܢܝܬܐ، ܠܐ ܐܗܐ ܓܒܐ ܡܚܒܚ ܠܗ، ܗܘ ܓܒܐ ܡܚܒܚ ܠܗ، ܠܝܬ ܠܢ ܫܘܠܐ ܡܘܝܕܠܐ. ܐܝܢܐ ܪܙܐ ܫܐ ܩܕ ܝܗܘܐ ܡܠܟܘܬܐ ܒܥܒܕܐ ܬܡܐ ܓܘ ܐܘܪܡܝ، ܓܘ ܐܝܪܢ، ܐܗܐ ܒܚܕ ܫܟܠܐ ܐܢܝ ܡܢ ܚܘܫܗ ܠܐ ܐܬܝܐ. ܩܐ ܒܘܬ ܗܕܐ ܐܬܐ ܠܗܘܢ ܡܘ ܥܒܕ ܠܗܘܢ؟ ܐܬܐ ܠܗܘܢ ܐܗܐ ܐܢܫܐ ܫܩܝܠ ܠܗܘܢ، ܐܡܝܪܗܘܢ ܐܗܐ neutrality ܩܕ ܕܝܘܟܘܢ ܝܠܗ، ܩܕ ܝܬܘܢ ܒܐܡܪܐ ܐܬܪܝܢ ܠܗܝܟ ܓܒܐ ܠܐ ܓܢܝ. ܐܚܢܢ ܢܓܪܢ ܝܘܚ ܩܕ ܓܪܡܢܝ̈ܐ ܠܐ ܐܬܝ ܥܒܪܝ ܓܘ ܐܝܪܢ. ܚܕ ܥܕܢܐ ܐܝܪܢ ܫܩܠܝ ܠܗ، ܐܝܪܢ ܫܩܠܝ ܗܘܐ ܠܗ، ܐܝ ܨܘܪ̈ܐ ܕܐܢܓܠܣܢܝ̈ܐ، ܐܡܪܝܟܝ̈ܐ، ܡܢ ܪܘܣܢܝ̈ܐ ܒܬ ܩܛܥܝ ܗܘܘ. ܩܐ ܒܘܬ ܗܕܐ ܪܘܣܝܐ ܒܬ ܡܝܬܐ ܗܘܐ. ܚܕ ܡܪܐ ܕܪܝܫܐ ܪܒܐ ܓܘܪܬܐ ܒܬ ܗܘܝܐ ܗܘܐ ܗܝ ܩܨܬ ܕܓܘܓܐ ܕܓܪܡܢܝ̈ܐ ܡܢ ܐܡܪܝܟܝ̈ܐ ܓܘ ܐܝܪܢ. ܣܒܒ ܐܢܝ ܠܐ ܝܗܘܘ ܒܥܝܐ ܐܚܟܝ ܐܝܪܢ ܐܬܝ ܗܘܘ ܫܩܠܝ ܗܘܘ ܠܗ، ܟܘܢܝܢܘܬܐ ܕܐܝܪܢ ܫܩܠܝ ܗܘܘ ܠܗ، ܐܝܢܐ ܒܥܝܐ ܗܘܘ ܐܙܠܝ ܗܘܘ ܐܘܦ ܐܠ ܗܢܕܘܣܬܢ ܫܩܠܝ ܗܘܘ ܠܗ. ܩܕ ܝܗܘܐ ܬܚܠܘܦܐ ܕܡܠܟܬܐ ܕEngland، ܝܢ ܡܠܟܐ ܕEngland ܝܗܘܐ، ܗܘ ܐܢܫܐ ܩܕ ܝܗܘܐ ܓܘ، ܝܥܢܝ ܐܘܢ ܝܗܘܐ ܚܕ satellite ܕܝܗ. ܗܘ ܕܩܕ ܝܗܘܐ ܚܟܘܡܐ ܥܠ ܗܢܕܘܣܬܢ. ܓܘ ܫܢܬܐ 1941، ܐܢܝ ܡܢ ܟܠ ܓܒܢ̈ܐ ܥܒܪܘܢ ܓܘ ܐܝܪܢ. ܐܢܓܠܣܢܝ̈ܐ ܡܢ ܬܝܡܢܐ، ܘܪܘܣܢܝ̈ܐ ܡܢ ܓܪܒܝܐ. ܐܢܐ ܓܘ ܕܗܝ ܥܕܢܐ ܙܥܘܪܐ ܝܘܢ ܗܘܐ. ܒܠܟܐ ܕܗܘܝ ܗܘܐ ܠܝ ܚܕ 6 ܫܢ̈ܐ. ܓܘ ܥܕܢܐ ܕܚܙܝܘܢ ܪܦܐܝܠ ܚܢ، ܐܢܐ ܝܘܢ 10 ܝܢ 11 ܫܢ̈ܐ. ܐܗܐ ܓܘ ܫܢܬܐ ܕ46 ܝܗܘܐ، ܚܙܝܘܢ ܐܘܢ، ܐܝܢܐ ܐܗܐ 41 ܝܠܗ، ܝܥܢܝ 5 ܫܢ̈ܐ ܡܘܟܐ. 6 ܫܢ̈ܐ ܗܘܢ ܗܘܐ، 5 ܫܢ̈ܐ ܠܐܟܐ، ܐܝܬ ܗܘܐ ܠܝ ܚܕ 6 ܫܢ̈ܐ. ܠܒܠܝ ܒܐܬܝܐ ܝܠܗ ܓܘ ܟܪܡܢܐ ܝܘܚ ܗܘܐ. ܓܘܫܘܢ ܕܪܘܣܝܐ ܐܬܐ ܠܗ ܗܘܓܘܡ ܥܒܕ ܠܗ ܥܠ ܐܝܪܢ، ܩܕ ܥܒܪܝ ܓܘ ܐܝܪܢ. ܡܢ ܩܕܡ ܐܗܐ ܟܝܢܐ ܕܟܠ ܚܕ ܦܠܫܐ ܝܠܗ. ܡܢ ܩܕܡ ܥܒܪܝ ܓܘܫܘܢ ܥܠ ܐܩܠܐ ܐܬܝܐ ܥܒܪܐ ܓܘ ܚܕ ܐܬܪܐ، ܩܕܡܬܐ ܫܕܪ ܠܗܘܢ ܐܝܪܘܦܠܢ̈ܐ ܒܘܡܒܐ ܕܪܝ. ܫܘܕܪ ܠܗܘܢ ܐܝܪܘܦܠܢ̈ܐ ܕܝܗܝ ܩܕ ܓܘ ܐܘܪܡܝ ܒܘܡܒܐ ܕܪܝ ܗܘܘ. ܗܠܒܬ ܐܢܝ ܠܐ ܝܗܘܘ ܢܓܪܢ ܒܕܐܝܐ، ܝܥܢܝ ܠܐ ܝܗܘܘ ܬܚܡܘܢܐ ܒܕܐܝܐ ܩܕ ܐܕܢ ܐܝܪܘܦܠܢ̈ܐ ܡܘܟܕܢܝ ܓܪܒ ܗܘܐ ܟܡܐ ܕܡܘܡܟܢ ܝܠܗ ܠܐܢܫ̈ܐ ܠܐ ܡܚܝ. ܟܐ ܒܘܬ ܗܕܐ ܐܢ ܡܢܕܝܢ̈ܐ ܪܒܐ ܐܢܢܩܝ̈ܐ ܓܘ ܐܘܪܡܝ ܒܫܩܠܐ، مثلا ܚܫ ܠܗܘܢ ܥܠ barracks ܕܩܘܫܘܢ ܕܒܝܕܝ ܐܝܟܐ ܗܘܐ ܡܫܪܝܬܐ ܕܩܘܫܘܢ، ܚܫ ܠܗܘܢ ܐܢܝ، ܐܝܟܐ ܗܘܐ ܐܣܒܒ̈ܐ ܛܘܫܝܐ ܓܘ ܛܘܪ̈ܢܐ، ܚܫ ܠܗܘܢ ܐܢܝ ܕܘܟܢ̈ܐ ܡܘܚܪܒܐ ܠܗܘܢ. ܚܕܟܡܐ ܡܢܕܝܢ̈ܐ ܙܐ ܓܘ ܡܕܝܢܬܐ ܪܘܦܝ ܠܗܘܢ، ܐܪܙܒܢ ܡܕܝܢܬܐ ܪܘܦܝ ܠܗܘܢ. ܓܘ ܟܪܡܚ ܗܘܐ ܓܘ ܕܗܝ ܥܕܢܐ ܐܝܪܘܦܠܢ̈ܐ ܟܐ ܐܬܝ ܗܘܘ، ܗܝ ܥܕܢܐ ܟܐ ܐܬܝ ܗܘܘ ܒܢܣܢ ܝܡܝ ܐܝ ܗܘܪ ܐܝܪܘܦܠܢ ܐܬܐ ܠܗ، ܕܘܟܐ ܗܘܐ ܡܝܕܐ ܕܝܢ، ܝܪܫܒܐ ܠܢ ܚܘܬ ܚܕ ܐܝܠܢܐ. ܟܐ ܐܬܚ ܗܘܐ ܬܡܐ ܗܠ ܐܝܪܘܦܠܢ ܐܙܠܐ ܗܘܐ، ܣܘܪܚ ܗܘܐ، ܒܙܕܥܚ ܗܘܐ، ܓܫܩܚ ܗܘܐ ܓܘ ܫܡܝܐ. ܚܪܬܐ ܩܘܫܘܢ ܕܪܘܣܝܐ ܥܒܪܗ ܫܩܝܠܐ ܠܗ ܐܘܪܡܝ. ܚܘܒ، ܩܐ ܐܪܒܥܐ ܫܢ̈ܐ ܗܘܐ ܠܗܘܢ ܐܢܝ ܚܟܘܡܐ ܥܠ ܐܙܪܒܝܓܢ ܘܫܡܠܐ ܕܐܝܪܢ ܩܕ ܐܬܢ ܬܘܢܝ ܠܘܟ، ܗܘܐ ܠܗܘܢ ܚܟܘܡܐ ܕܝܗ. ܘܐܢܓܠܣܢܝ̈ܐ ܙܐ ܗܘ ܓܒܐ ܕܐܒܕܢܝ ܘܟܪܡܢܫܐ ܗܘܐ ܠܗܘܢ ܒܝܕܥܝܐ ܡܘܕܝ ܗܘܐ، ܡܘܕܝ ܗܘܐ، ܐܢܝ ܗܡܬ، ܐܢܝ ܡܢܕܝ ܓܘ ܐܝܕܐ ܕܝܗ. ܐܝܡܢ ܦܠܫܐ ܬܒܝܠܝܐ ܩܕܡܝܐ ܐܬܐ ܠܗ ܩܕ ܚܬܡ ܗܘܐ، ܐܢܝ ܚܝܠܘܬ̈ܐ ܓܡܝܥ ܠܗܘܢ ܐܪܙܒܢ ܕܥܘܕܠܐ ܩܕ ܗܕܝܐ ܗܘܐ ܠܗ ܗܝܬܠܪ ܐܚܬܢ ܒܚܝܘܒܐ ܚܝܫܐ ܝܠܗ. ܗܘܐ ܠܗ ܡܝܬܐ. ܡܘܕܝ ܒܬ ܩܘܡ ܒܘܬ ܕܐܢܝ ܐܬܪ̈ܘܬܐ ܕܩܕ ܝܘܚ ܥܒܝܪܐ ܓܘܝܗܝ ܡܢ ܒܬܪ ܦܠܫܐ؟ ܐܬܐ ܠܗܘܢ ܣܘܙܓܪܗܘܢ ܕܐܝܐ ܩܕ ܡܢ ܒܬܪ ܐܫܬܐ ܝܪ̈ܚܐ، ܝܥܢܝ ܝܗܒܐ ܝܢܐ ܐܫܬܐ ܝܪ̈ܚܐ ܥܕܢܐ. ܐܚܢܢ ܚܝܠܘܬ̈ܐ ܕܝܢ، ܐܢܓܠܣܢܝ̈ܐ ܟܐ ܛܒܝܪܐ ܝܢܐ، ܐܡܪܝܟܝ̈ܐ ܟܐ ܛܒܝܪܐ ܝܢܐ، ܐܘܪܘܣܢܝ̈ܐ ܟܐ ܛܒܝܪܐ ܝܢܐ، ܓܪܓ ܣܦܩܝ ܠܢ ܕܘܟܐ. ܐܫܬܐ ܝܪ̈ܚܐ ܥܒܪܗܘܢ، ܓܪܫ ܠܗܘܢ ܒܪܝ، ܐܡܪܝܟܝ̈ܐ ܓܪܫ ܠܗܘܢ ܒܪܝ، ܐܢܓܠܣܢܝ̈ܐ ܓܪܫ ܠܗܘܢ ܒܪܝ، ܐܝܢܐ ܪܘܣܢܝ̈ܐ ܦܝܫ ܠܗܘܢ ܓܘ. ܒܝܪܚܐ ܗܘܐ ܠܗܘܢ ܕܘܪܫܐ ܒܥܒܕܐ ܥܠܝܗܝ، حتى ܟܬܢܝ ܠܐܟܐ، ܗܠܒܬ ܐܢܐ ܗܠܐ ܠܐ ܝܘܢ ܚܙܝܐ ܚܕ ܡܢܕܝ ܫܪܪܐ ܩܕ ܗܘܝ ܚܕ ultimatum ܝܗܒܐ، ܐܝܢܐ ultimatum ܝܥܢܝ ܬܪܘܡܢ ܝܗܘܐ، ܝܗܒܐ ܩܐ ܪܘܣܢܝܐ، ܩܕ ܐܢ ܠܐ ܦܠܛܝܬܘܢ ܒܬ ܡܚܚ ܠܗܘܢ. ܗܕܟܐ ܟܬܢܝ ܗܘܐ، ܐܝܢܐ ܒܝܕܥܝܐ ܝܘܢ ܐܢ ܐܘܐ ܙܐ ܠܐ ܝܠܗ ܗܘܝܐ ܚܝܠܐ ܡܘܝܢܐ ܥܠܗ، ܩܕ ܪܘܣܢܝܐ ܡܓܒܘܪ ܗܘܐ ܠܗܘܢ ܦܠܛܝ. ܐܝܡܢ ܦܠܝܛ ܠܗܘܢ ܐܢܝ، ܐܝܬ ܗܘܐ ܬܡܐ ܬܘܪܨܐ ܗܘܐ ܚܕ ܓܒܐ ܕܝܡܘܩܪܛܝܐ. حزب دموکرات ܩܪܝ ܗܘܐ ܠܗ. ܚܕ ܡܢܝܗܝ ܓܘ ܟܘܪܕܣܬܢ ܬܘܪܨܐ ܗܘܐ حزب كردستان، دموکرات كردستان، ܩܕ ܚܘܬ ܡܗܕܝܢܘܬܐ ܕܩܙܝ ܡܚܡܕ ܝܗܘܐ. ܡܢ ܒܬܪ ܗܕܐ ܗܘ ܣܗܡܐ ܕܐܝܪܢ ܙܐ ܩܕ ܐܬܢ ܬܘܢܝ ܠܘܟ ܦܝܫܘܪܝ ܝܗܘܐ، ܩܕ ܦܝܫܘܪܝ ܐܬܐ ܠܗ ܒܕܫܬܐ ܕܝܗ ܐܙܕ ܬܢܘܪ ܪܒܐ ܓܢܬ̈ܐ ܐܚܪ̈ܢܐ. ܐܢܝ ܐܬܐ ܠܗܘܢ ܡܘ ܥܒܕ ܠܗܘܢ؟ ܪܘܣܢܝܐ ܦܠܝܛ ܠܗܘܢ ܡܢ ܬܡܐ، ܐܝܪܢ ܗܝ ܥܕܢܬܐ ܫܩܝܠܐ ܗܘܐ، ܦܘܪܦܣܐ ܗܘܐ، ܠܝܬ ܗܘܐ ܠܗ ܩܘܫܘܢ، ܠܝܬ ܗܘܐ ܠܗ ܙܘܙ̈ܐ، ܡܠܟܐ ܓܝܠܐ ܝܗܘܐ، ܚܕ ܝܠܐ ܓܝܠܐ ܝܗܘܐ، ܝܬܝܒܐ ܫܘܦܐ ܕܒܒܗ، ܠܐ ܡܨܐ ܥܒܕ ܗܘܐ ܗܝܟ ܡܢܕܝ، ܝܗܘܐ ܐܝܟ ܬܢܚ puppet ܕܐܢܝ ܚܝܠܘܬ̈ܐ. ܐܬܐ ܠܗܘܢ ܪܘܣܢܝܐ ܡܘ ܥܒܕ ܠܗܘܢ؟ ܩܐ ܕܐܢܝ حزب الديمقراط ܝܗܒ ܠܗܘܢ ܐܣܒܒ̈ܐ، ܐܡܝܪܗܘܢ ܩܬܝܗܝ ܩܕ ܐܚܬܘܢ ܫܩܘܠ ܠܗ ܐܬܪܐ ܕܝܘܟܘܢ. ܐܢ ܬܘܪܟܝܐ ܙܐ ܪܒܐ ܚܕܝ ܠܗܘܢ ܒܕܐܗܐ ܡܢܕܝ، ܬܘܪܨ ܠܗܘܢ ܚܕ ܚܘܟܡܐ ܬܡܐ ܩܐ ܓܢܝܗܝ، ܩܐ ܚܕ ܫܢܬܐ. ܝܥܢܝ ܒܬ، ܐܢ ܠܐ ܝܘܢ ܒܚܠܛܐ ܝܗܘܐ ܬܢܚ ܒܢܘܒܡܒܪ ܗܠ ܢܘܒܡܒܪ، ܢܘܒܡܒܪ 46 ܗܠ ܢܘܒܡܒܪ 47. ܚܕ ܫܢܬܐ ܗܘܐ ܠܗܘܢ ܚܟܘܡܐ. ܐܢܐ ܓܘ ܕܗܝ ܥܕܢܐ ܓܘ ܐܘܪܡܝ ܝܘܢ ܗܘܐ، ܒܩܪܝܐ ܝܘܢ ܗܘܐ ܓܘ ܡܕܪܣܐ، class 4. ܒܩܪܝܐ ܝܘܢ ܗܘܐ class 4. Class 4 ܐܚܬܢ ܩܪܝܐ ܝܘܚ ܠܫܢܐ ܬܘܪܟܝ. ܟܠ ܟܬܒܢ ܝܗܘܐ ܬܘܪܟܝܐ. ܨܠܘܬܢ ܩܕ ܨܠܐ ܗܘܐ، ܗܠܐ ܠܐ ܝܗܘܐ ܡܢܕܝ ܗܘ، ܝܥܢܝ، ܟܘܡܘܢܝܣܬ ܠܐ ܝܗܘܐ. ܐܝܢܐ ܡܣܒܝܐ ܝܗܘܐ، ܐܝܢܐ ܟܐ ܨܠܝ ܗܘܐ ܨܠܘܬܐ، حتى ܚܕܟܡܐ، ܚܕ ܓܪܓ ܕܝܗܘܐ ܒܠܝ ܒܐܬܝܐ ܝܠܗ ܐܝܬܢ ܓܡܥܚ ܗܘܐ ܥܠ ܪܝܙܐ ܟܐ ܗܠܚ ܗܘܐ ܓܘ، ܒܬ ܐܬܝ ܗܘܐ ܚܕ ܡܢܝ ܘܝܘܠܝܢ ܒܐܝܕܗ ܒܬ ܡܚܝ ܗܘܐ ܠܗ، ܐܚܢܢ ܒܙܡܪܚ ܗܘܐ، Ey bizi yoktan yaradan Tanrımız. Ey bizi yoktan yaratan, sen bize lütfunla inayet eyle. ܐܗܐ ܟܐ ܬܢܝ ܗܘܐ ܠܗ ܐܚܢܢ ܟܐ ܬܢܝ ܗܘܐ ܠܗ. ܡܢ ܒܬܪ ܗܕܐ ܡܠܟܐ ܐܬܐ ܠܗ ܓܘ ܕܗܝ ܦܪܩܬܐ ܕNovember ܕ47، ܐܬܐ ܠܗܘܢ ܠܕܗܝ ܕܘܟܐ ܩܕ ܐܚܪܢܐ ܓܪܓ ܐܙܠܚ ܦܚܚ ܠܗܘܢ ܐܢܝ ܦܠܛܐ. ܩܐ ܒܘܬ ܗܕܟ ܓܪܫ ܠܗܘܢ ܟܘܫܘܢ ܡܢ ܬܗܪܢ، ܩܡ ܠܗܘܢ ܐܬܐ ܠܗܘܢ ܠܐܘܪܡܝ. ܚܕܟܡܐ ܓܢܪܠ̈ܐ، ܚܕܟܡܐ ܟܘܫܘܢ. ܐܬܐ ܠܗܘܢ ܠܐܘܪܡܝ ܩܕ ܐܘܪܡܝ ܫܩܠܝ ܗܘܘ ܠܗ. ܐܢܫ̈ܐ ܕܩܕ ܝܗܘܘ ܓܘ ܐܘܪܡܝ، ܝܥܢܝ ܕܝܡܘܩܪܛ̈ܐ ܩܕ ܝܗܘܘ ܬܘܦܢܓܐ ܕܪܘܣܢܝܐ ܫܩܝܠܐ، ܐܢܝ ܟܠܗ ܗܘܐ ܠܗܘܢ ܟܬܝܬ̈ܐ. ܟܠܗ ܬܘܦܢܓܐ ܪܘܦܐ ܠܗܘܢ ܪܝܩ ܠܗܘܢ. ܚܕܟܡܐ ܡܢܝܗܝ ܚܝܫܐ ܗܘܘ ܩܡ ܟܘܫܘܢ ܕܡܠܟܐ، ܡܣܠܢ ܓܘ ܩܦܠܢ ܟܘܠܒܠܝ ܒܝܗ ܚܝܫܐ ܗܘܘ، ܛܘܪ̈ܢܐ ܕܒܝܩܐ ܗܘܘ ܡܢ ܬܡܐ، ܐܝܢܐ ܡܠܟܐ ܐܬܐ ܗܘܐ ܬܪܝ ܛܘܦ̈ܐ ܪܘܦܐ ܗܘܐ ܡܢ ܬܡܐ ܓܘܠܐ ܐܡܪܝܟܐ. ܐܬܐ ܠܗܘܢ، ܗܠܐ ܟܘܫܘܢ ܠܐ ܝܗܘܐ ܐܬܝܬܐ ܠܐܝܪܢ، ܬܠܬܐ ܝܘܡܢ̈ܐ ܒܬܪ ܗܕܐ، ܓܘ ܕܐܢܝ ܬܠܬܐ ܝܘܡܢ̈ܐ، ܐܢܝ ܡܪ̈ܘܬܐ ܕܦܠܫܐ، warlords، ܐܝܬ ܗܘܐ ܓܘ ܐܘܪܡܝ، ܐܢܝ ܐܬܐ ܠܗܘܢ، ܟܠ ܚܕ ܐܢܫܐ ܐܝܬ ܗܘܐ ܠܗ ܚܕܐ ܕܣܬܐ ܡܢܗ، ܚܕܐ ܕܣܬܐ ܬܘܦܢܓܐ، ܗܪ ܝܗܘܐ ܐܢ ܬܘܦܢܓܐ ܕܪܘܣܢܝܐ ܫܩܝܠܐ، ܐܝܕܐ ܚܕܝܪ ܗܘܐ ܕܝܗ ܗܘܐ ܐܢܝ ܡܚܒܢ̈ܐ ܕܡܠܟܐ. ܐܬܐ ܠܗܘܢ ܐܢܝ ܫܘܪܐ ܠܗܘܢ ܒܥܒܕܐ ܩܛܠܐ، ܚܪܒܐ، ܣܠܒܐ، ܡܬܘܬ̈ܐ ܕܝܢ ܣܠܝܒܐ ܠܗܘܢ. ܚܕܟܐ ܦܝܫܐ ܟܠܗ ܡܬܘܬ̈ܢ ܣܠܝܒܐ ܠܗܘܢ ܡܫܘܩ ܡܢ ܚܕ. ܐܢܐ ܗܝܟ ܠܐ ܝܠܗ ܒܠܝ، ܝܥܢܝ ܠܐ ܡܨܢ ܬܚܪܢ ܩܕ ܫܒܘܩ ܡܢ ܣܢܓܪ ܚܕ ܡܬܐ ܐܚܪܬܐ ܠܐ ܗܘܝ ܣܠܝܒܘ، ܐܚܟܝ ܣܢܓܪ ܠܐ ܝܗܘܐ ܣܠܝܒܘ. ܐܘܟܝ؟ ܐܕܝܐ ܩܡܘ ܝܗܘܐ ܣܢܓܪ ܠܐ ܝܗܘܐ ܣܠܝܒܘ؟ ܐܝܐ ܚܕ ܡܣܠܐ ܕܝܢ ܕܚܪܬܐ ܝܠܗ، ܒܬ ܗܡܙܡܚ ܠܗ ܡܪܝ ܡܢܬܝ ܓܘ ܕܟܪܝ ܩܕ ܝܘܢ ܐܢܐ ܒܟܬܒܐ. ܒܟܠ ܐܗܘܠ، ܐܢܝ ܐܢܫ̈ܐ ܕܩܕ ܝܗܘܐ ܟܠ ܚܕ ܡܢܝܗܝ ܬܘܪܨܐ ܚܕ ܕܣܬܐ ܩܐ ܓܢܗ، ܐܢܝ ܐܝܟ ܕܠܒܗ ܒܛܠܒܐ ܗܘܐ، ܒܪܚܫܐ ܗܘܐ ܒܬܪ ܚܕܟܡܐ ܓܢܬ̈ܐ، ܡܪܝ ܕܘܠܬܐ ܗܘܐ، ܒܪ ܕܘܠܬܐ، ܚܟܝܡܐ ܗܘܐ، ܒܚܘܠܐ ܗܘܐ ܒܝܗ، ܝܢ ܒܫܩܠܐ ܗܘܐ ܬܘܠܐ ܡܢܝܗܝ، ܡܣܒܒ ܟܪܣܛܝܢܐ ܗܘܐ، ܒܫܩܠܐ ܗܘܐ ܬܘܠܐ ܡܢܝܗܝ. ܚܕ ܕܣܬܐ ܡܢ ܕܐܢܝ، ܬܚܘܬ ܚܘܟܡܐ ܕܚܕ ܐܢܫܐ ܝܗܘܐ، ܐܢܐ ܪܒܐ ܨܦܝܝ ܟܐ ܬܚܪܢ ܠܗܘܢ ܐܢܝ ܡܢܕܝܢ̈ܐ. ܫܡܗ ܝܗܘܐ ܡܓܕ ܝܢ ܒܚܫܒܢ ܚܕ ܡܢܕܝ ܝܗܘܐ ܫܡܗ. ܐܘܐ ܐܝܬ ܗܘܐ ܠܗ ܚܕ 40 50 ܓܢܬ̈ܐ ܬܚܘܬ ܐܝܕܗ. ܐܢܝ ܚܝܫܐ ܗܘܘ ܠܓܢܐ ܕܪܘܦܐܝܠ ܚܢ. ܣܒܒ ܪܘܦܐܝܠ ܚܢ ܝܕܥ ܗܘܐ ܩܕ ܐܘܐ ܝܠܗ ܓܘ ܥܕܢܐ ܕܦܠܫܐ ܩܕܡܝܐ ܦܠܝܫܐ ܝܠܗ ܕܪܩܘܒܠ ܡܠܬ ܕܝܢ ܘܩܛܝܠܐ ܡܢ ܕܪܩܘܒܠ ܡܠܬ ܕܝܢ. ܒܚܫܒܢ ܐܘܐ ܕܒܥܝܬ ܬܚܪܬ ܠܗ ܓܡܫܝܕ. ܓܡܫܝܕ، ܗܝ ܒܣܡܐ ܕܝܗ، ܒܣܡܐ ܓܢܗ، ܓܡܫܝܕ. ܓܡܫܝܕ ܚܝܫܐ ܗܘܐ ܕܒܝܩܐ ܗܘܐ ܩܐ ܪܘܦܐܝܠ ܚܢ ܡܢ ܓܘ ܒܝܬܐ ܕܐܘܣܬܐ ܨܝܕ ܩܘܠܛܘܒܐ. ܣܬܘܐ ܗܘܐ، ܐܢܐ ܠܒܠܝ ܒܐܬܝܐ ܝܠܗ ܩܐ ܕܝܝ ܬܘܢܝ ܠܗܘܢ ܩܕ ܐܡܪܐ ܒܦܝܓܡܐ ܙܐ ܩܘܠܛܘܒܐ. ܐܢܫܐ ܣܒ. ܫܩܝܠܐ ܗܘܐ ܠܒܠܗ ܗܘܐ ܚܕ çukurlar bahçesi، ܝܥܢܝ ܒܚܟܢ̈ܐ ܕܟܘܩܘܪ ܐܠܬܚ ܝܗܘܐ. ܐܝܐ ܝܗܘܐ ܓܘ ܚܕ ܥܠܘܠܐ ܐܝܬܢ ܪܒܐ ܡܪܐ ܫܡܐ ܝܠܗ ܓܘ ܐܘܪܡܝ، ܫܡܐ ܕܚܝܡ. ܓܘ ܦܪܩܬܐ ܕܗܘ ܥܠܘܠܐ ܒܨܠܬ ܗܘܐ ܐܬܚܘܝܬܐ ܡܢ ܓܘ ܒܕܝ، ܝܥܢܝ ܐܝܠܢܐ ܝܗܘܐ ܐܠܬܚ. ܝܥܢܝ ܟܪܟܒܬܐ ܕܐܝܠܢܐ ܡܢ ܥܠܘܠܐ ܒܪܐ ܒܪ ܗܘܐ. ܠܒܘܠܐ ܗܘܐ ܬܡܐ ܐܢܫ̈ܐ ܒܩܛܠܐ. ܠܘܒܠܐ ܗܘܐ ܩܐ ܪܦܐܝܠ ܚܢܙܡ ܘܬܝܒܐ ܡܢ ܟܡܐ ܓܢܬ̈ܐ ܐܚܪ̈ܢܐ ܩܕ ܩܛܠܝ ܗܘܘ. ܐܕܝܐ ܓܡܫܝܕ، ܐܢܫ̈ܐ ܕܚܒܪ̈ܘܬܐ ܕܝܗ ܠܘܒܠܐ ܠܗ ܬܡܐ، ܝܗܒܐ ܠܗ ܬܘܦܢܓܐ، ܡܚܝܡܘܢ. ܡܢܨܘܪ ܓܢܝܒ. ܐܡܪܐ ܐܢ ܝܗܒܠ ܦܘܩܕܢܐ ܕܡܚܝܬܐ، ܐܡܪܐ ܐܢ ܠܐ ܡܚܝ. ܐܡܪܐ ܐܡܝܪܗ، ܠܐ ܐܡܪܢ ܩܐ ܕܝܘܟ ܡܚܝܡܘܢ. ܡܢܕܪܫ ܐܡܝܪܗ ܐܕܝܐ ܒܬ ܬܢܘܟܘܢ آتش، آتش ܝܥܢܝ ܢܘܪܐ ܡܚܝܡܘܢ. ܐܡܪܐ ܡܢܕܪܫ ܠܐ ܥܒܕ. ܐܡܪܐ ܟܪܒ ܠܝ، ܬܦܢܟܐ ܦܘܠܛܐ ܠܗ، ܚܫ ܠܗ ܕܘܙ ܥܠܠ ܡܢ ܪܦܐܝܠ ܚܢ، ܡܚܝ ܠܗ ܬܪܝ ܕܐܢܝ ܓܘܠܬ̈ܐ، ܪܦܐܝܠ ܚܢ ܢܦܠ ܠܗ ܠܐܪܥܐ. ܐܡܪܐ ܒܬܪ ܕܢܦܠ ܠܗ ܠܐܪܥܐ، ܐܡܝܪܗ ܐܕܝܐ ܡܝܬܐ ܝܠܗ، ܡܚܝܡܘܢ. ܐܡܪܐ ܐܢܝ ܚܫ ܠܗܘܢ ܩܐ ܟܠ ܕܐܢܝ ܐܚܪ̈ܢܐ ܙܐ ܩܛܠ ܠܗܘܢ، ܗܪ ܗܘ ܡܢܕܝ ܩܕ ܬܢܝ ܚܕ ܗܓܡ ܬܡܐ ܝܗܘܐ ܡܘܕܝ ܩܐ ܪܦܐܝܠ ܚܢ ܩܕ ܝܗܘܐ ܐܡܝܪܐ ܩܕ ܡܢ ܩܡ ܒܙܕܥܝܐ ܕܘܙ ܝܗܘܐ، ܐܢܝ ܡܢܕܝܢ̈ܐ. ܡܢ ܒܬܪ ܗܕܐ ܚܫ ܠܗܘܢ ܐܬܢ، ܐܢܐ ܗܝܓܗ ܩܡ ܐܝܬ ܠܗ ܒܫܡܥܝܘܢ ܩܐ ܡܪܝܡ، ܠܐ ܝܠܗ ܠܒܠܝ ܩܕ ܡܢܝ ܝܗܘܐ، ܐܠܝܫܒܥ ܡܪܝܡ ܡܘܕܝ ܝܗܘܐ. ܐܢܝ ܚܫ ܠܗܘܢ ܠܘܒܠ ܠܗܘܢ ܓܢܕܓܘ. ܐܝܢܐ ܚܝܫܢ ܗܘܐ، ܚܝܫܢ ܗܘܐ ܐܢܐ ܒܝܬ ܩܒܘܪܐ ܕܝܗ، ܩܕ ܠܐ ܝܗܘܐ ܐܚܟܝ ܒܝܬ ܩܒܘܪܐ، ܐܝܬ ܗܘܐ ܫܒܥܐ ܬܡܢܝܐ ܒܝܬ ܩܒܘܪ̈ܘܬܐ ܗܘܐ. ܒܝܬ ܩܒܘܪܐ ܕܪܦܐܝܠ ܚܢ ܓܘ ܕܪܬܐ ܕܡܪܬܝ ܡܪܝܡ ܝܗܘܐ. ܡܪܬܝ ܡܪܝܡ ܝܗܘܐ ܗܘ ܥܘܡܪܐ ܒܘܫ ܥܬܝܩܐ ܕܓܘ ܟܠܗ ܐܙܪܒܝܓܢ ܩܕ ܐܚܢܢ ܐܝܬܠܢ ܓܘ ܐܘܪܡܝ ܘܐܝܬ ܥܕܬܐ ܕܡܕܢܚܐ. ܡܘܬܒܐ ܬܡܐ، ܐܡܝܪܘܟ، ܡܛܪܢ ܙܝܥܐ ܕܫܬܘ، ܐܢܐ ܠܒܠܝ ܒܐܬܝܐ ܝܠܗ ܡܛܪܢ، ܗܝ ܥܕܢܐ ܠܐ ܝܗܘܐ ܡܛܪܢ، ܗܝ ܥܕܢܐ ܝܗܘܐ ܚܕ ܩܫܐ. ܐܝܢܐ ܗܝ ܚܠܡܬ ܒܘܫ ܓܘܪܬܐ ܕܩܕ ܝܠܗ ܥܒܝܕܘ ܩܐ ܒܢܝ̈ ܐܘܡܬܐ ܕܝܢ ܝܗܘܐ ܗܘ ܩܫܐ ܥܒܝܕܘ. ܓܘ ܣܬܘܐ ܓܘ ܕܐܢ ܟܦܐ ܟܦܐ ܕܡܢܕܝ ܬܠܓܐ ܘܡܝܐ ܘܓܝܪܘܬܐ، ܐܗܐ ܕܫܕܫܐ ܕܝܗ ܟܐ ܗܘܐ ܗܘܐ ܡܘܪܡܘ، ܟܐ ܐܙܠ ܗܘܐ ܓܘ ܒܝܬܘܬ̈ܐ ܕܝܢ، ܟܐ ܚܙܝ ܗܘܐ ܝܠ̈ܐ ܐܝܟܐ ܓܢܝܗܝ ܛܘܫܘܢܐ، ܬܘܦܢܓܐ ܟܘ ܡܢܕܝ ܕܐܝܬ ܗܘܐ ܠܗܘܢ، ܫܩܠ ܗܘܐ ܠܗܘܢ، ܐܢܐ ܚܙܝܢ، ܓܢܝ ܒܥܝܢܝ ܚܙܝܘ ܝܘܢ ܐܢܫܐ. ܐܪܒܥܐ ܕܐܢܝ ܬܘܦܢܓ̈ܐ، ܬܪܝ ܒܕܪܘܫܘ، ܬܪܝ ܒܕܪܘܫܘ، ܘܐܢܝ ܦܘܫܢܓ̈ܐ ܐܣܝܪ̈ܐ ܥܠ ܟܡܪܗ، ܒܪܚܫܐ ܝܠܗ ܝܗܒܐ ܝܠܗ ܩܐ ܦܘܠܝܣܐ. ܐܝܬܐ ܐܢܝ ܝܠ̈ܐ ܕܝܢ، ܚܕܟܡܐ ܡܢܝܗܝ ܟܬܝ ܗܘܘ، ܟܦܠܛܝ ܗܘܘ ܠܗ ܒܠܝ ܗܘܐ ܠܗܘܢ ܓܘ ܕܘܣܚ، ܚܕܟܡܐ ܡܢܝܗܝ ܠܝܬ ܗܘܐ ܠܗܘܢ ܫܘܠܐ ܒܝܗ ܟܪܦܝ ܗܘܘ ܠܗܘܢ، ܐܢܐ ܠܒܠܝ ܒܐܬܝܐ ܝܠܗ ܬܠܬܐ ܐܚܘܢܘ̈ܬܐ ܡܢ ܒܒܝ ܡܘܝܕܐ ܠܗ، ܐܢܝ ܦܘܠܛܐ ܠܗܘܢ ܒܠܝ ܠܗܘܢ ܕܘܣܚ. ܗܠܒܬ ܒܒܝ ܗܝܟ ܫܘܠܐ ܠܝܬ ܗܘܐ ܠܗ، ܬܘܦܢܓܐ ܠܝܬ ܗܘܐ ܠܗ ܒܒܝ. ܐܝܢܐ ܣܒܒ ܓܘ ܒܝܬܗ ܩܡܝܐ ܝܗܘܐ ܐܢܝ ܝܠ̈ܐ، ܕܣܢܓܪ̈ܐ ܝܗܘܐ، ܬܠܬܐ ܐܚܘܢܘ̈ܬܐ، ܐܢܝ ܠܘܒܠܐ ܠܗܘܢ ܓܘ ܕܘܣܚ، ܚܕܟܡܐ ܥܕܢܐ ܦܝܫ ܠܗܘܢ ܬܡܐ، ܡܢ ܒܬܪ ܗܕܐ ܪܘܦܐ ܠܗܘܢ، ܚܕ ܡܢܕܝ ܠܝܬ ܗܘܐ ܩܬܝ. ܡܚܠܝܬܐ ܒܛܠܒܢ ܐܗܐ، ܐܢܐ ܫܩܝܠܐ ܠܝ ܣܒܒ ܐܢܐ ܣܗܕܢ ܗܘܐ ܐܡܪܝܟܐ. ܐܕܝܐ ܕܝܘܝܕ، ܐܢܐ ܗܘ ܒܘܩܪܐ ܕܩܡܬܐ ܒܘܩܪܝ ܚܕܐ ܓܗܐ ܐܚܪܬܐ ܬܢܝܬܐ ܥܒܕܢ. ܐܬܢ ܫܩܝܠܐ ܝܘܬ ܚܕܟܡܐ ܡܘܕܥܢܘܝܬ̈ܐ ܡܢ ܕܐܢܝ ܝܢ ܟܬܝܒܐ ܝܢ ܠܐ ܟܬܝܒܐ ܝܢ ܡܘܕܝ. ܐܢܐ ܒܚܙܝܐ ܝܘܢ ܓܘ ܟܬܒܐ ܩܪܝܐ ܝܘܢ ܩܕ ܠܐܟܐ ܐܬܢ ܫܩܝܠܐ ܝܘܬ ܚܕܟܡܐ ܡܘܕܥܢܘܝܬ̈ܐ ܡܢ ܚܕܟܡܐ ܦܪ̈ܨܘܦܐ ܩܕ ܝܘܬ ܩܬܝܗܝ، مثلا ܟܬܝܒܐ ܝܘܬ ܩܬܝܗܝ ܓܘ Germany ܝܢ ܕܐܝܟܐ ܕܝܢܐ. ܒ correspondence. ܗܐ، ܒ correspondence ܝܢܐ ܟܬܝܒܐ ܝܢܐ ܩܬܘܟ. ܟܡܐ ܗܝܪܬܐ ܒܝܢܐ ܐܢܝ ܡܢܕܝܢ̈ܐ؟ ܪܒܐ، ܪܒܐ ܗܝܪܝ ܝܢܐ. ܚܕ ܡܢ ܗܝܪ̈ܝܬܐ ܟܡ ܨܦܝܝ ܝܗܘܐ ܡܢ ܕܘܝܕ ܣܪܕܪܘܬ. ܐܘܐ ܡܕܢ ܝܕܥ ܠܝ ܒܪܬܗ ܐܬܝܬ ܗܘܐ ܗܠܢ. ܗܐ، ܗܠܢ ܐܬܝܬ ܗܘܐ ܠ convention ܓܘ University of Chicago. ܬܦܩ ܠܝ ܒܝܗ، ܝܕܥ ܠܗ ܩܕ ܐܢܐ ܝܘܢ ܗܘܝ ܓܘ ܪܦܐܝܠ ܚܢ. ܐܡܝܪܗ ܐܢܐ ܒܒܝ ܒܠܝܠܐ ܒܝܘܡܐ ܟܐ ܗܘܐ ܗܡܙܘܡܐ ܒܣ ܪܦܐܝܠ ܚܢ. ܐܡܝܪܗ ܐܝ ܥܕܢܐ ܕܕܥܪܢ ܠ Germany، ܒܬܢܝܢ ܗܘ ܬܢܐ ܐܢܐ ܒܟܬܒܢ ܠܗܘܢ ܒܦܪܣܬ. ܫܘܕܪܗܘܢ ܩܐ ܕܝܝ ܚܕ ܟܬܒܐ، ܬܠܬܐ ܦܬܘܬ̈ܐ، ܬܘܪܟܘܢܐ. ܝܗܒܐ ܠܝ ܩܐ ܚܕ ܦܪܣܝܐ، ܥܒܝܕܐ ܠܗ ܬܘܪܓܡܐ ܠܗ. ܐܝܢܐ ܪܒܐ ܪܒܐ ܗܝܪܢܐ ܗܘܐ، ܝܥܢܝ، ܕܘܝܕ ܐܡܝܪܗ ܩܐ ܕܝܝ ܩܕ ܐܢܐ ܙܐ ܚܙܡܐ ܕܪܘܦܐܝܠ ܚܢ ܝܘܢ. ܐܢܐ، ܒܒܝ، ܐܚܢܢ ܟܠ ܐܢܝ ܒܢܝ̈ ܣܪܕܪ، ܗܐ، ܬܘܗܩܝ ܠܗ ܡܢ ܩܕܡ ܩܛܠܝ ܗܘܐ ܠܗ، ܐܬܝ ܗܘܐ ܡܢ ܩܕܡ، ܝܥܢܝ، ܐܝܓܗ ܟܬܒ ܠܗ ܟܬܒܐ، ܐܡܝܪܗ ܒܥܝܐ ܝܠܗ ܩܘܪܒܐ ܠ60 ܫܢ̈ܐ. ܡܚܪܝܬܐ. ܪܘܦܐܝܠ ܚܢ ܐܬܐ ܠܗ ܠܡܬܐ ܕܝܢ، ܐܢܐ ܒܬܟܪܘܢ، ܝܥܢܝ، ܐܝܬ ܗܘܐ ܠܗ ܚܕ ܟܘܦܠܬܐ، ܐܝܡܢ ܦܬܚ ܗܘܐ ܠܗ ܝܗܘܐ ܢܝܙܐ. ܗܡܫܐ ܟܘܝܐ ܗܘܐ ܡܢܗ. ܐܝܬ ܗܘܩܝ ܠܗ، ܗܩܘܝ ܠܗ ܒܟܬܒܐ ܐܡܪܢ ܐܢܬ ܐܡܨܬ، ܐܢܝ records ܠܐ ܝܢܐ ܒܐܬܝܐ ܠܒܠܝ، ܐܡܨܬ ܨܚܨܝܬ ܡܢ ܗܘܟܡܐ ܕܐܝܪܢ. ܐܝܬ ܗܘܐ ܪܒܐ ܟܬܒ̈ܐ، ܗܡܙܡܬܐ، interviews ܥܒܝܕܢ ܪܒܐ. ܒܝܕܥܝܐ. ܐܕܝܐ ܚܕ ܡܢܕܝ ܐܢܐ ܠܐܟܐ ܩܐ ܫܡܥܢ̈ܐ ܡܘܚܒ̈ܐ ܒܥܝܢ ܗܡܙܡܢܘܬܐ ܒܘܫ ܙܘܕܐ ܝܗܒܬ ܩܐ ܐܚܢܢ ܓܘ ܐܘܪܡܝ، ܓܘ ܥܕܢܐ ܕܦܪܝܟܐܝܬ ܓܘ ܕܗܝ ܫܢ̈ܐ ܕ1917 ܗܠ 1918، ܐܝܬ ܗܘܐ ܚܕܟܡܐ recruitment، ܡܘܢܓܡܥ ܠܗܘܢ ܚܕܟܡܐ ܟܘܫܝܢ̈ܐ ܬܚܘܬ ܡܗܕܝܢܘܬܐ ܕܡܪܝ ܫܡܥܘܢ، ܐܝܢܐ ܐܘ ܦܛܪܘܣ ܝܗܘܐ ܬܓܒܪܢܐ ܕܝܗ. ܗܠ ܕܗܝ ܕܘܟܐ ܕܩܕ ܐܚܢܢ ܩܪܝ ܗܘܐ ܓܘ ܟܬܒ̈ܐ ܝܗܘܐ 4000 ܓܢܬ̈ܐ recruit ܥܒܝܕܐ ܗܘܐ. ܐܢܝ ܐܪܒܥܐ ܬܢܚ ܒܬܠܝܘܢ، ܐܝܘܐ. ܐܚܪܢܐ ܒܬܠܝܘܢ ܗܘܐ ܝܠܗ، ܐܚܪܢܐ، ܐܘܟܝ. ܐܕܝܐ ܟܠ ܒܬܠܝܘܢ 1000 ܓܢܬ̈ܐ. ܐܢܝ ܟܠ ܚܕ ܡܢܝܗܝ ܪܫܝܡܐ ܗܘܐ ܩܕ ܡܐܡܢܐ ܠܕܡ ܓܒܐ ܕܐܘܪܡܝ ܢܛܪܝ ܠܗ ܐܘܪܡܝ. ܬܢܝ ܩܕܡܝܬܐ ܬܢܝ ܩܕ ܡܘܕܝ ܨܘܪܐ ܐܝܬ ܗܘܐ ܠܗ ܪܘܦܐܝܠ ܚܢ، ܡܘܕܝ ܝܗܘܐ ܓܪܘ ܝܢ ܡܘܕܝ ܝܗܘܐ position ܕܝܗ ܓܘ ܕܐܢܝ battalions؟ ܗܠܒܬ، ܐܝܟ ܦܘܩܕ ܠܘܟ، ܒܪܫܢܘܬܐ ܕܡܪܝ ܫܡܥܘܢ، ܡܪܝ ܫܡܥܘܢ ܒܢܝܡܝܢ، ܡܢ ܒܬܪ ܕܬܦܩ ܠܗ ܒܕܗܘ general ܐܘܪܘܣܢܝܐ ܣܝܡܝܢܘܦ، ܡܘܚܫܚ ܠܗܘܢ، ܐܘܪܘܣܢܝܐ ܐܡܝܪܗܘܢ ܐܚܢܢ ܦܠܛܚ ܒܬܪ ܕܐܗܐ ܓܪܫܬܐ ܕ1917. ܐܝܬܠܢ ܚܕ ܕܪܝܐ ܐܣܒܒ̈ܐ ܓܘ ܫܪܒܚܢܐ، ܕܘܫܬܐ ܕܚܡܝ ܗܘܐ ܠܗܘܢ ܐܢ ܐܣܒܒ̈ܐ ܬܡܐ. ܡܚܠܝܬܐ. ܐܡܝܪܗܘܢ ܝܢܐ ܐܚܢܢ ܡܚܫܘܚܚ، ܗܝܪܚ ܠܘܟܘܢ، ܥܒܕܝܬܘܢ ܒܬܠܝܘܢ̈ܐ، ܡܙܝܕܝܬܘܢ ܚܝܠܘܟܘܢ ܩܘܫܘܢܝܐ. ܐܝܬܐ ܗܝ ܥܕܢܐ ܓܡܥ ܠܗܘܢ ܟܠܗ ܐܢܝ ܓܘܪ̈ܢܐ ܕܡܠܬ، ܡܢ عشيرات ܘܡܢ ܕܫܬܐ ܕܐܘܪܡܝ. ܐܝ. ܐܪܡܢܝ̈ܐ ܙܐ ܐܝܬ ܗܘܐ ܓܘܗ. ܡܘܚܫܚ ܠܗܘܢ ܩܕ ܥܒܕܝ ܬܠܬܐ ܒܬܠܝܘܢ̈ܐ. ܐܝ ܒܬܠܝܘܢ ܕܬܠܬܐ ܝܗܒܐ ܠܗܘܢ ܬܚܘܬ ܦܩܘܕܘܬܐ ܕܪܘܦܐܝܠ. ܐܝܬ ܗܘܐ ܓܘܗ ܒܚܒܫܐ ܠ1000 ܦܠܫܐ ܡܢ ܕܐܢܝ ܚܝܠܢ̈ܐ، ܘܐܝܬ ܗܘܐ، ܗܠܒܬ ܐܝܐ ܒܬܠܝܘܢ ܝܗܘܐ ܬܘܪܨܬܐ ܡܢ ܐܪܒܥܐ ܪܒ ܬܪ̈ܡܐ، ܟܠ ܚܕ ܐܝܬ ܗܘܐ ܠܗ 200 ܦܠܫܐ، ܐܢܝ 800، ܫܒܘܩ ܡܢ ܕܗܘ ܪܒ ܦܩܘܕܐ ܓܢܗ ܐܝܬ ܗܘܐ ܠܗ ܦܠܫܐ ܓܢܗ، ܟܡ ܚܝܠܢ̈ܐ ܐܢܝ ܙܐ ܡܢܗ ܚܘܫܒܢ ܗܘܐ، ܘܫܒܘܩ ܡܢ ܕܐܗܐ ܐܝܬ ܗܘܐ ܐܦܝܣܪ̈ܐ ܐܬܘܪ̈ܝܐ ܘܪܘܣܢܝܐ، ܕܗܘܝ ܗܘܘ ܬܚܘܬ ܡܕܒܪܢܘܬܐ ܕܦܩܘܕܐ ܕܐܗܐ ܒܬܠܝܘܢ. ܬܠܬܐ ܝܗܘܐ ܣܒܒ. ܬܠܬܐ ܝܗܘܐ ܣܒܒ. ܐܝ. ܓܘ ܕܡ ܢܗܪܐ. ܗܠܒܬ، ܟܘܢ ܣܒܘܢܝ ܐܝܬ ܗܘܐ ܠܗ ܪܒܐ ܝܕܥܬܐ ܒܕܐܢܝ ܕܘܟܢ̈ܐ ܕܢܗܪܐ ܕܒܪܢܕܘܣ. ܒܪܢܕܘܣ. ܗܐ، ܐܘܢ ܬܡܐ ܐܢܝ ܢܛܘܪ̈ܐ ܡܢ ܥܕܢܐ ܕܫܬܐܣܬܐ ܕܡܘܬܒܐ ܐܬܘܪܝܐ ܩܕܡܝܐ ܕܓܘ ܐܘܪܡܝ، ܐܘܢ ܝܗܘܐ ܚܘܫܒܢܐ ܡܢ ܕܐܢܝ ܓܘܪ̈ܢܐ ܕܥܣܟܪ ܕܒܢܛܪܐ ܗܘܐ ܐܢܝ ܫܘܦܢ̈ܐ ܕܝܗܘܐ ܓܘ ܢܗܪܐ ܕܒܪܢܕܘܣ. ܡܢ ܕܗܝܓܗ. ܐܝܬ ܥܕܢܐ ܗܘܐ ܠܗ ܐܝܐ 1900، ܬܢܚ ܡܢ ܩܕܡ ܚܕܟܡܐ ܦܝܫܐ ܡܢ ܩܕܡ 1914. ܐܢ ܕܘܟܢ̈ܐ ܟܠܗ ܐܘܢ ܓܫܩ ܒܠܗܘܢ. ܐܝܢܐ ܡܢ ܒܬܪ ܕܗܘܐ ܠܗ 17، ܗܠܒܬ ܐܘܢ ܟܛܝ ܗܘܐ ܒܣ ܘܟܡܐ ܥܒܝܕܐ ܠܗ ܓܒܪ̈ܘܝܬܐ، ܦܪܫ ܠܗܘܢ ܩܕ ܐܘܢ ܫܩܠ ܗܘܐ ܠܗ ܐܝܐ ܒܬܠܝܘܢ ܕܬܠܬܐ. ܣܒܒ ܐܝܬ ܗܘܐ ܠܗ ܪܒܐ ܝܕܥܬܐ ܒܝܕ ܐܢ ܕܘܟܢ̈ܐ ܕܒܪܢܕܘܣ، ܢܗܪܐ ܕܒܪܢܕܘܣ. ܚܕ ܡܢܕܝ ܐܚܪܢܐ ܩܕ ܠܐܟܐ ܓܘ ܟܬܒܘܟ ܙܐ ܐܢܬ ܡܘܕܟܪ ܝܘܬ ܒܘܬ ܕܝܗ، ܓܘ ܚܟܝܬܐ ܕܪܦܐܝܠ ܚܢ، ܚܟܝܬܘܗ ܠܐ ܝܢܐ ܚܕ ܡܢܕܝ ܩܕ ܐܢܬ ܝܬܒܬ ܗܠܒܬ ܬܢܝܬ ܛܦܐ ܡܬܬ ܬܢܝܬ ܦܪܩ ܠܗ ܚܬܡ ܠܗ. ܠܐ، ܠܐ، ܕܘܣ، ܪܒܐ ܕܘܣ. ܚܕ ܡܢܕܝ ܩܘܡܐ ܗܘܐ ܪܦܐܝܠ ܚܢ ܥܕܢܐ ܕܝܗܘܐ ܒܕܪܐ ܠܐܘܪܡܝ ܝܢ ܓܘ 1920 something ܝܗܘܐ، ܠܐ ܝܘܢ ܒܝܕܥܝܐ ܐܝܡܢ ܝܗܘܐ. ܡܢ ܟܝܪܝ ܩܕܡܝܐ 1922 ܗܠ ܝܪܚܐ ܕܐܝܪ 1923. Okay. ܐܢܝ ܬܡܢܝܐ ܝܪ̈ܚܐ ܡܘܪܐ ܓܘ ܕܘܣ. ܗܐ، ܒܕܪܐ ܗܘܐ ܠܐܘܪܡܝ، ܩܕ ܐܙܠ ܗܘܐ ܠܐܘܪܡܝ. ܡܘ ܩܘܡܐ ܗܘܐ، ܐܝܟܐ ܕܒܝܩܐ ܗܘܐ، ܡܘ ܕܒܝܩܐ ܗܘܐ، ܡܘ ܗܘܐ ܠܗ ܓܘ ܐܘܪܚܐ. ܗܐ، ܕܥܪܩܬܗ ܗܘܝܬܐ ܝܠܗ ܓܘ ܗܢܐ، ܥܡ ܥܕܢܐ ܕ، ܒܥܝܢ ܬܚܪܢ، ܐܘܢ ܥܡ ܥܕܢܐ ܕܕܥܪܗ، ܕܡܓܕ، ܐܢܐ ܬܘܢܝܐ ܝܢܐ ܐܪܒܥܐ ܟܐ ܕܥܪܐ. ܝܥܢܝ ܬܢܚ ܡܢ 1941 ܗܠ 45، ܐܘܢ ܐܪܒܥܐ ܟܐ ܕܥܪ ܠܗ ܒܐܘܪܚܐ ܕܚܢܩܝܢ. ܝܥܢܝ ܚܢܩܝܢ، ܟܪܡܢܫܐ ܘܗܡܕܢ ܥܒܝܪ ܠܗ ܬܡܐ ܐܚܪܢܐ. ܐܝܢܐ ܓܘ ܚܕ ܡܢ ܕܐܢܝ ܓܪܒܝܬ̈ܐ ܕܒܩ ܠܗܘܢ ܩܬܗ. ܐܝܪܢܝ̈ܐ، ܥܣܟܪ̈ܐ ܕܐܝܪܢܝ̈ܐ ܕܒܩ ܠܗܘܢ ܩܬܗ، ܪܘܦܝ ܠܗܘܢ ܓܘ ܕܘܣܐ. ܘܐܡܪܢ ܩܐ ܕܝܘܟ ܡܢ ܥܕܢܐ ܕܣܝܩܬܐ ܕܗܘܐ ܠܗ ܡܢ ܡܢܕܪ، ܡܢ ܐܓܐ ܦܛܪܘܣ ܘܐܢܝ ܡܗܕܝܢ̈ܐ ܐܚܪ̈ܢܐ، ܠܐ ܡܘܢܬܝ ܠܗ، ܫܢܬܐ ܕ1922، ܦܪܩܬܐ ܗܘܐ ܝܥܢܝ، ܕܥܪ ܠܗܘܢ ܠܡܢܕܪ، ܗܝܓܗ ܐܚܪܢܐ ܐܘܢ ܡܘܬܝ ܠܗ ܓܘ ܚܝܠܗ ܒܕܥܪ. ܗܝ ܥܕܢܐ ܩܕ ܝܗܘܐ ܥܒܝܪܐ ܒܬܡܐ ܚܕ ܡܢ ܐܦܣܪ̈ܐ ܕܐܢܓܠܣܢܝ̈ܐ ܩܕ ܝܗܘܐ ܡܢܗ ܓܢܗ ܩܛܝܠܐ ܗܘܐ ܒܦܝܫܬܐ. ܗܐ. ܫܡܝܥܬ؟ ܠܐ، ܝܐ ܠܐ ܫܡܝܥܐ. ܠܐ، ܠܐ، ܐܢܐ ܚܫܒ ܠܝ ܗܡܙܘܡܐ ܕܒܙ. ܘܚܟܐ ܕܢܪܚܬ ܗܘܝܐ ܗܘܐ ܩܕ ܐܡܪ ܩܡܘܕܝ. ܗܐ، ܗܝ ܡܚܠܝܬܐ، ܗܝ، ܐܢܝ ܕܚܕ ܡܢܝܗܝ ܕܚܝܫ ܗܘܐ ܡܢܝܗܝ. ܗܝ، ܚܝܫ ܗܘܐ ܡܢܝܗܝ، ܗܝ، ܕܘܣ ܪܒܐ، ܗܝ. ܗܘܠܡܣ، ܚܕ ܡܢܕܝ ܗܘܐ ܫܡܗ. ܐܢܝ ܟܠ ܛܠܝܬ̈ܐ ܗܘܐ ܩܕ ܬܪܝ ܡܢܝܗܝ ܗܘܐ، ܚܕ ܡܢܝܗܝ ܩܛܝܠܐ ܗܘܐ. ܪܒܐ ܕܘܣ، ܝܐ ܕܘܣ. ܐܝܬ ܐܚܪܢܐ، ܕܒܩ ܠܗܘܢ، ܪܘܦܝ ܠܗܘܢ ܩܐ ܕܝܗ ܓܘ ܕܘܣܐ. ܐܝܬ ܗܘܐ ܕܐܗܐ ܥܕܢܐ ܦܪܢܣܐ، ܚܘܟܡܐ ܕܦܪܢܣܐ ܓܪܘܒ ܗܘܐ ܗܝܪ ܗܘܐ ܩܐ ܟܪ̈ܣܛܝܢܐ ܐܬܘܪ̈ܝܐ ܬܡܐ. ܚܕ ambassador ܕܦܪܢܣܝ ܡܢ ambassador ܕܐܢܓܠܣܢܝܐ، ܦܠܚ ܠܗܘܢ ܡܘܝܕܠܐ ܩܕ ܦܠܛܝ ܗܘܘ ܠܗ ܪܦܐܝܠ ܚܢ ܡܢ ܕܘܣܐ. ܣܒܒ ܓܘ ܕܐܗܐ ܥܕܢܐ ܒܥܝ ܗܘܘ ܠܗ ܒܠܝ ܗܘܘ ܠܗ ܠܬܘܪܣ، ܓܘ ܬܘܪܣ ܟܬܠܗ ܒܠܝ ܗܘܘ ܠܗ ܐܝܟ ܪܦܐܝܠ ܚܢ ܚܕ ܐܢܫܐ ܐܚܪܢܐ ܠܐ ܕܥܪ ܗܘܐ، ܬܡܐ ܡܚܕܩܝ ܗܘܘ. ܐܝܬ ܐܢܝ ܡܚܝ ܠܗܘܢ ܟܘܪܫ ܠܗܘܢ ܗܘܐ ܬܡܐ ܩܕ court ܩܕ ܕܝܢܬܐ ܗܘܐ، ܗܝ، ܕܝܢܬܐ، military tribunal. ܟܠܫ ܠܗܘܢ، ܡܚܝ ܠܗܘܢ ܚܕ ܕܪܝܐ ܚܝܠܐ، ܟܠܫܬܐ ܥܒܕ ܠܗܘܢ ܩܕ ܦܠܛܝ ܗܘܘ ܠܗ، ܠܐ ܩܒܠ ܠܗܘܢ. ܐܡܪ ܠܗܘܢ ܐܘܐ ܓܪܓ ܐܙܠ ܠܕܐܗܐ ܕܝܢܬܐ، ܣܒܒ ܐܝܟ ܬܢܝܬܝܗܝ، ܐܘܐ ܥܒܝܕܐ ܝܠܗ ܪܒܐ ܙܠܘܡܝܐ ܓܘ ܣܘܠܕܘܣ. ܩܛܝܠܐ ܝܠܗ ܪܒܐ ܡܫܠܡܢ̈ܐ. ܐܝܬ ܩܘܢܣܘܠ ܕܐܝܪܢܝܐ ܐܡܝܪܐ ܗܘܐ ܐܘܐ ܩܛܝܠܐ ܝܠܗ ܙܘܕܐ ܡܢ 2000 ܗܘܫܥܢܐ. ܐܝܬ ܐܢܓܠܣܢܝ̈ܐ ܐܗܐ ܗܡܙܡܬܐ ܐܡܪ ܠܗܘܢ ܠܐ ܝܠܗ ܕܘܙ. ܝܥܢܝ ܐܡܪ ܐܚܢܢ ܗܝܟ ܚܕ ܝܘܡܐ ܣܘܠܕܘܣ ܠܐ ܝܘܚ ܗܘܐ ܡܘܬܒܐ ܚܘܬ ܢܛܘܪܘܬܐ ܕܐܬܘܪ̈ܝܐ. ܝܥܢܝ ܝܣܢܝܐ ܠܐ ܝܗܘܐ ܡܘܬܒܐ ܣܘܠܕܘܣ ܚܘܬ ܢܛܘܪܘܬܐ ܕܐܬܘܪ̈ܝܐ. So ܐܗܐ ܗܡܙܡܬܐ ܠܝܬ ܠܗ ܗܝܟ ܚܕ أساس ܕܘܙ. خلص، ܐܡ ܥܕܢܐ ܩܛܥ ܠܗܘܢ ܦܪܩܬܐ ܦܪܩܬܐ ܩܕ ܠܒܠܝ ܠܗ. ܡܘܝܐ ܠܗܘܢ ܩܘܪܒܐ ܐܝܟ ܕܐܢܐ ܝܕܥܢ ܚܡܫܐ ܓܢܕܪ̈ܡܐ ܡܢ ܕܐܢܝ ܟܘܓܒܢ̈ܐ ܐܝܪܢܝ̈ܐ. ܦܘܠܝܣ ܕܕܫܬܐ. ܗܝ، ܦܘܠܝܣ ܕܕܫܬܐ ܬܢܚ، ܗܝ. ܥܠ ܣܝܣܘܬ̈ܐ ܫܘܪܐ ܠܗܘܢ ܡܢ ܟܪܡܢܫܐ، ܐܬܐ ܠܗܘܢ ܠܗܡܕܢ، ܡܢ ܗܡܕܢ ܒܬ ܐܙܠܝ ܗܘܘ ܠܩܙܘܝܢ، ܡܢ ܩܙܘܝܢ ܠܬܘܪܙ. ܐܘܪܚܐ ܝܪܝܟܬܐ ܗܘܐ ܠܗܘܢ. ܐܝܬ ܡܪܐ ܪܘܦܐܝܠ ܚܢ ܡܘܬܒܐ ܫܫܠܝܬ̈ܐ ܥܠ ܐܝܕܗ ܘܠܐܩܠܬܗ. ܡܘܬܒܐ ܣܘܝܣܐ ܘܐܢܝ ܚܘܪܕܝ ܗܘܘ ܒܣܘܝܣܘܬ̈ܐ ܘܠܒܘܠ ܗܘܘ. ܐܚܪܢܐ ܠܐ ܡܕܥ ܟܡܐ ܣܥܬ ܒܚܕ ܝܘܡܐ ܬܪܝ ܝܘܡܢ̈ܐ ܗܘܝܐ ܝܢܐ ܡܛܪܘܝܐ، ܟܠܝܐ ܝܢܐ، ܐܬܝܐ ܝܢܐ ܠܚܕ ܚܩܠܐ ܕܚܛܐ، ܐܢܝ ܢܛܘܪ̈ܐ ܐܡܝܪܐ ܝܢܐ ܐܚܢܢ ܒܥܝܚ ܝܬܒܚ ܠܐܟܐ ܡܠܝܚܚ، ܡܘܨܠܝ ܝܢܐ ܐܘܦ ܗܘ ܬܝܒܐ ܝܠܗ ܡܢܝܗܝ، ܒܐܡܪܐ ܫܘܪܐ ܠܗܘܢ ܒܐܟܠܐ، ܒܐܡܪܐ ܐܡܝܪܗ ܪܘܦܐܝܠ ܚܢ ܩܬܝܗܝ، ܐܚܬܘܟܘܢ ܚܙܝ ܟܡܐ ܓܢܝܐ ܝܬܘܢ، ܐܢܐ ܚܕ ܒܢܘܫܝ ܝܘܢ. ܩܡܘ ܠܐ ܝܬܘܢ ܒܐܬܝܐ ܐܢܝ ܫܫܠܝܬ̈ܐ ܫܪܝܬܘܢ ܡܢ ܐܝܕܬܝ ܘܐܩܠܬܝ، ܐܢܐ ܙܐ ܝܬܒܢ ܡܢܘܟܘܢ ܐܟܠܢ. ܐܝܟ ܕܐܢܐ ܫܡܝܥܐ ܝܘܢ ܩܨܬ. ܒܐܡܪܐ ܥܒܕ ܠܗܘܢ، ܗܠܒܬ ܒܐܡܪܐ ܪܘܦܐܝܠ ܚܢ ܪܒܐ ܗܡܙܡܢܐ ܗܘܐ، ܡܫܗܘܪ ܝܗܘܐ ܒܗܡܙܡܬܐ ܒܣܘܒܬܐ. ܐܝܬ ܒܐܡܪܐ ܗܘ ܗܪ ܗܘܐ ܠܗ ܗܡܙܘܡܐ ܗܩܘܝܐ ܩܨܬܐ، ܗܘܫܝ ܠܘܒܠܐ ܠܗ. ܗܘܫܝ ܠܘܒܠܐ ܠܗ ܒܗܡܙܡܬܐ، ܗܠ ܕܗܘܐ ܠܗ ܚܕ ܦܪܣܬ، ܡܨܐ ܠܗ ܩܕ ܐܝܕܬ̈ܐ ܐܝܟ ܕܥܒܕ ܣܪܕܪܝ ܕܗܘܩܝ ܗܘܐ ܠܗ ܩܐ ܕܝܝ ܓܘ ܟܬܒܐ ܦܪܨܘܦܝܐ ܩܐ ܕܝܝ. ܒܐܡܪܐ ܐܝܕܬ̈ܐ ܐܩܠܬ̈ܐ ܐܣܝܪ̈ܐ ܝܢܐ. ܬܝܒ ܠܗ ܣܘܝܣܐ، ܝܥܢܝ ܦܠܛ ܠܗ ܡܛܐ ܡܢ ܟܣܠܗ، ܕܥܪܗ ܚܕܐ ܓܗܐ ܐܚܪܬܐ، ܡܛܐ ܠܗ ܠܗܡܕܢ، ܚܪܬܐ ܠܟܪܡܢܫܐ. ܟܪܡܢܫܐ ܒܐܡܪܐ ܐܝܟ ܕܐܢܐ، ܐܢܐ ܩܪܝܐ ܝܘܢ ܒܣ ܒܐܡܪܐ ܝܠܗ ܕܘܙ ܒܪܩܘܒܠ ܕܚܢܩܝܢ. ܚܕ ܕܢܐ ܓܘ ܥܝܪܩ ܝܠܗ، ܓܘ ܒܝܬ ܢܗܪܝܢ، ܚܕ ܕܢܐ ܓܘ ܐܪܥܬܐ ܕܐܝܪܢ ܝܠܗ. ܡܢ ܬܡܐ ܥܒܝܪܗ، ܗܠܒܬ ܐܢܝ ܐܘܪ̈ܚܬܐ ܩܐ ܕܝܗ ܠܐ ܝܗܘܐ ܚܕ ܡܢܕܝ ܙܚܡܬ، ܚܙܝܐ ܝܗܘܐ. ܡܢ ܬܡܐ ܡܚܐ ܠܗ، ܒܚܪܬܐ ܡܛܐ ܠܗ ܠܡܘܨܠ، ܬܡܐ ܗܘܐ ܫܚܝܢܐ، ܝܠ̈ܐ ܘܟܠܦܬ ܘܟܠ ܓܘ ܡܘܨܠ. ܣܒܒ ܡܢ ܒܬܪ ܕܝܪܬܐ ܓܘ ܡܢܕܢ ܐܝܐ ܝܠܗ، ܐܝܐ ܩܨܬ ܕܪܚܢܐ. ܐܝܬ ܐܚܪܢܐ ܚܕܟܡܐ ܡܢܝܗܝ ܓܘ archive ܐܢܓܠܣܢܝܐ، British Archives، ܟܬܝܒܐ ܝܢܐ ܒܘܬ ܕܐܗܐ. ܩܕ ܐܢܓܠܣܢܝܐ ܙܐ follow up ܥܒܕܐ ܗܘܐ. ܚܕ ܕܘܫܬܐ ܐܡܪ ܠܗ ܚܕ ܡܢ ܕܐܢܝ ܡܗܕܝܢ̈ܐ ܕܐܢܓܠܣܢܝܐ، officer، ܐܡܪ ܠܐ ܝܠܗ ܪܚܩܐ ܩܕ ܗܘ ܢܕܝ ܕܥܪ ܠܗ ܠܥܝܪܩ. ܝܥܢܝ ܩܐ ܪܘܦܐܝܠ ܚܢ ܠܐ ܝܠܗ ܚܕ ܡܢܕܝ ܙܚܡܬ. ܣܒܒ ܐܢܝ ܐܘܪ̈ܚܬܐ ܡܢ ܗܡܕܢ ܠܩܙܘܝܢ ܐܢܝ ܟܠܝ ܟܐ ܝܕܥܝ ܗܘܘ ܡܢ ܥܕܢܐ، ܝܥܢܝ ܝܗܒܠ ܠܗܘܢ ܩܐ ܕܝܗ ܚܕ experience، ܢܣܝܢܐ ܐܝܬ ܗܘܐ ܠܗ. So، ܐܝܢܐ ܐܝܬ ܗܘܐ ܚܕ ܕܢܐ ܢܙܠܘ ܟܬܢܝ ܠܗ، ܡܡܟܐ ܝܠܗ، ܢܒܝ ܓܘ ܚܘܪܝ ܝܠܗ ܪܒܐ، ܫܡܗ ܓܘܙܦ ܝܠܗ. ܗܘ ܗܘܩܝ ܠܗ ܩܐ ܕܝܝ، ܐܡܝܪܗ ܢܢܘܢܬܝ، ܐܝܕܢ ܗܘܩܝ ܠܝ ܩܬܗ، ܐܡܝܪܗ ܒܘܬ ܩܨܬ ܕܣܒܘܢܝ، ܕܐܟܝ ܥܪܩ ܠܗ، ܒܥܝܢ ܒܘܫ ܡܛܥܘܢܝܬ̈ܐ ܩܢܢܝ ܡܐ ܝܗܘܐ ܡܘ ܝܗܘܐ. ܐܡܝܪܗ ܐܗܐ ܩܡܘ ܚܝܫܬ ܪܚܩܐ؟ ܐܢܐ ܢܢܘܢܬܝ ܫܩܝܐ ܗܘܐ ܠܢ ܒܣ ܕܥܪܩܐ ܕܪܘܦܐܝܠ ܚܢ، ܐܡ ܥܕܢܐ ܕܚܝܐ ܗܘܐ ܓܘ ܗܡܕܢ، ܐܡܪܐ ܚܕ ܠܝܠܐ، ܒܠܟܐ ܒܬܪ ܦܠܓܐ ܕܠܝܠܐ، ܬܪܥܐ ܒܟܐ ܠܗ. ܛܩ ܛܩ ܚܕ ܕܢܐ ܬܪܥܐ. ܐܡܪܐ ܦܬܚ ܠܢ، ܐܡܪܐ ܐܢܐ ܗܪ ܓܘ ܫܩܠܝ ܝܕܥ ܠܝ ܩܬܗ. ܚܕ ܐܢܫܐ ܝܪܝܟܐ، ܕܩܢܗ ܝܪܝܟܐ، ܥܦܪܐ ܡܢ ܪܫܗ ܠܓܠܗ ܟܠܗ ܥܦܪܢܐ. ܐܡܪܐ ܐܢܐ ܐܡܝܪܝ ܩܐ ܐܢܫ̈ܐ ܕܒܝܬܐ، ܐܡܝܪܝ ܐܘܐ ܪܘܦܐܝܠ ܚܢ ܝܠܗ. ܐܡܪܐ ܡܘܥܒܪ ܠܢ ܒܝܬܐ، ܓܠܗ ܠܒܫ ܠܗ ܓܠܐ ܕܬܡܝܙ، ܚܠܛܐ ܝܗܒ ܠܢ ܩܬܗ، ܐܡܝܪܗ ܐܝܢܐ ܐܢܐ ܠܐ ܦܝܫܢ ܪܒܐ. ܐܕ ܠܝܠܐ ܦܝܫܢ، ܒܣ ܐܕ ܠܝܠܐ ܟܣܠܘܟܘܢ، ܩܐ ܩܝܕܡܬܐ ܐܢܐ ܒܬ ܐܙܠܢ. ܗܘܩܝ ܗܘܐ ܩܬܝ ܐܡܝܪܗ ܗܘܐ ܐܢܐ ܒܥܪܝܩܐ ܝܘܢ ܡܢ ܓܢܕܪܡܐ، ܛܒܘܝ ܝܢܐ ܒܬܪܝ. ܐܝܬ ܒܝܘܡܐ ܓܘ ܛܘܪ̈ܢܐ، ܐܢܐ ܟܐ ܕܡܟܢ ܗܘܐ ܓܘ caves. ܘܩܕ ܠܐ، ܝܥܢܝ، ܚܙܝ ܗܘܐ ܠܗ، ܡܫܟܚܝ ܗܘܐ ܠܗ ܝܡܢܐ. ܘܒܠܝܠܐ ܐܡܪܐ ܚܫܬܝ ܟܠ ܫܘܝܐ ܗܘܐ ܒܠܝܠܐ. ܟܡܐ ܠܡܕܐ، ܐܝܟ ܬܢܝܬܘܢ، ܬܢܝܬܐ ܕܢܙܠܘ، ܐܕܝܐ ܙܐ ܒܚܝܐ ܝܢܐ، ܓܘ ܟܢܕܐ ܝܢܐ، ܘܠܘܢ ܡܢ ܡܫܝܢ ܝܢܐ. ܐܡܝܪܗ ܗܘܐ ܩܕ ܒܫܒܬܐ ܐܢܐ ܒܩܠܐ ܡܚܝܐ. ܒܩܠܐ ܚܝܫܐ. ܐܚܪܢܐ ܐܘܢ ܡܢ ܩܙܘܝܢ، ܐܢ ܬܢܐ ܚܕ ܡܢܕܝ ܗܘܡܬܐ ܝܠܗ ܓܘ ܩܙܘܝܢ، ܡܢ ܩܙܘܝܢ ܗܠ ܟܪܡܢܫܐ ܘܗܠ ܚܢܩܝܢ، ܒܠܟܐ ܠܥܠ ܡܢ 1000 ܡܝܠ. ܐܡܪܐ ܒܫܒܬܐ ܗܘܝܐ ܠܗ ܒܫ، ܘܛܫܘܝܐ ܗܘܐ ܓܢܗ ܒܝܘܡܐ. ܐܚܪܢܐ ܐܝܐ ܗܘܩܝܢܘ، ܐܝܐ ܕܝܗܘܐ ܒܘܬ ܥܪܩܬܐ ܕܝܗ. ܕܝܘܝܕ ܥܙܝܙܐ، ܐܕܝܐ ܐܚܢܢ ܓܪܓ ܩܐ ܫܡܥܢ̈ܢ ܙܐ ܚܕ ܦܪܣܬ ܝܗܒܚ ܒܠܟܐ ܕܫܪܫܝ ܗܪ ܐܚܢܢ ܗܡܙܘܡܚ. ܩܕ ܥܒܕܚ ܠܗ ܓܕܡܬܐ، ܩܬܝ ܬܢܝ ܩܕ ܐܗܐ ܟܬܒܐ ܟܡܐ ܒܘܨܡܢܗ. ܐܗܐ ܟܬܒܐ، ܐܢܐ ܦܪܝܫܬܝ ܚܕ ܡܢ ܕܐܢܝ ܟܡܦܢܝܐ، publishing company ܓܘ ܐܘܟܠܗܘܡܐ. ܫܡܗ ܝܠܗ Tate Publishing Company. tatepublishingcompany.com. ܐܢ ܚܕ ܐܢܐ مثلا ܒܥܐ ܒܘܬ ܕܐܢܝ publishing، actually ܟܬܝܒܐ ܝܢܐ ܓܘ online، ܩܕ ܐܢܝ ܟܐ ܒܨܡܢܝ ܪܒܐ ܟܬܒ̈ܐ. ܝܥܢܝ ܩܐ ܓܢܝܗܝ ܐܡܪܢ ܚܕ ܫܒܘܩ ܡܢ ܕܐܗܐ ܟܬܒܐ، ܐܢ ܟܘܬ ܐܚܪܢܐ ܙܐ ܡܢ ܐܬܘܪ̈ܝܐ ܡܢܕܝ ܒܥܝ ܒܨܡܢܝ ܟܬܒܐ، ܐܝܐ ܐܢܐ ܡܚܫܚܢ ܠܗ ܪܒܐ ܨܦܝܝ publishing company ܝܠܗ ܒܓܢ. ܐܢܐ ܠܐ ܚܙܐ ܠܝ ܚܕ ܟܬܢܘܬܐ ܡܢܗ. ܐܢܝ ܒܘܨܡܢܘܢܐ. ܗܐ، ܐܢܝ ܒܘܨܡܢܘܢܐ. ܗܐ. ܐܚܟܝ ܐܢܐ ܥܕܢܐ، ܐܝܐ ܒܥܝܢ ܬܢܢ ܠܗ، ܥܕܢܐ ܐܢܐ ܦܠܚܢܐ ܝܘܢ ܚܡܫܐ ܫܢ̈ܐ ܦܠܓܐ ܠܕܐܗܐ ܟܬܒܐ. ܚܕܪܝܐ ܥܕܢܐ ܝܥܢܝ ܡܢ ܓܢܝ ܡܘܪܢ، ܣܒܒ retired ܗܘܐ ܠܝ ܡܢ ܫܢܬܐ 2006. So ܐܝܬ ܗܘܐ ܠܝ ܥܕܢܐ ܪܒܐ. ܥܕܢܐ ܛܠܒ ܠܗܘܢ ܡܢܝ transcript ܫܕܪܢ ܗܘܐ ܠܗ، ܟܠ ܟܬܒܐ. ܡܢ، ܝܥܢܝ script ܕܝܗ، ܡܢ ܫܘܪܝܐ، ܡܢ front page to the last page. ܐܡܝܪܗܘܢ ܩܐ ܕܝܝ acquisition department ܕܝܗ، ܐܡܝܪܗܘܢ ܡܢ 10,000، ܐܡܝܪܗܘܢ ܐܚܢܢ ܒ100 ܟܬܒ̈ܐ ܟܐ ܐܬܝ ܠܢ transcripts. ܕܝܘܟ ܡܢ 10,000، ܟܬܒܐ ܐܝܬ ܠܝ ܗܕܝ ܒܝܬܐ، رسمي ܟܬܒܐ. ܡܢ 10,000 transcripts، ܐܬܢ ܝܗܘܐ ܟܬܒܐ ܕܝܘܟ top 4%. ܦܪܝܫ ܠܗܘܢ ܩܐ ܕܝܝ، ܩܐ ܕܐܗܐ ܟܬܒܐ. ܣܒܒ ܠܐ ܒܣ ܐܝܬܢ ܓܘܗ continuity، ܐܢܐ ܚܫܐ ܩܐ ܚܕ ܚܒܪܝ ܐܡܝܪܝ ܐܢܐ ܚܕ ܡܢܕܝ ܪܒܐ proud ܝܘܢ ܒܕܐܗܐ ܟܬܒܐ، ܐܢܐ ܡܘܬܝ ܠܝ ܚܫܐ ܥܡܐ ܫܘܠ. ܝܠܗ ܚܕܟܡܐ ܡܢ ܕܐܢܝ ܟܬܒ̈ܐ ܕܬܫܥܝܬܐ ܐܬܘܪ̈ܝܐ ܟܬܝܒܐ ܝܢܐ. ܐܢ ܩܪܬ ܠܗܘܢ، مثلا، ܡܢ ܫܢܬܐ ܕ14 ܒܢܕܝܐ ܝܠܗ ܠ18. ܝܢ ܚܪܬܐ ܒܕܪܐ ܝܠܗ back ܡܢܕܪܫ، back and forth. ܐܝܢܐ ܐܢܐ ܚܕܪܝܐ ܥܕܢܐ ܡܘܪܢ، ܐܢܝ ܟܠ ܡܘܪܝܙܝܢ ܐܝܟ chronologically. ܝܥܢܝ ܡܢ ܫܢ̈ܐ ܚܫܝ، ܡܢ ܩܕܡ 14، ܣܝܩܘܡܐ ܕܝܗ، 14، 15، 16، 17، ܗܠ ܥܪܩܐ، ܗܠ ܦܪܩܬܐ، ܗܠ ܟܠ ܟܬܒ̈ܐ. ܝܥܢܝ ܡܕܟܪܢ ܠܘܟܘܢ ܩܕ ܚܕ ܟܬܒܐ ܐܢ publisher ܡܘ ܟܐ ܥܒܕܝ، ܐܝܡܢ publish ܥܒܕܘܢ ܟܬܒܐ، ܐܢܝ ܐܝܬܠܗܘܢ distributions ܡܢܕܝ، system. ܟܐ ܥܒܕܝ ܠܗ ܩܐ ܕܝܗ marketing، ܟܐ ܥܒܕܝ ܠܗ ܩܐ ܕܝܗ. ܐܝܢܐ ܐܢܝ ܩܕ ܥܒܕܝ ܚܕ ܡܢܕܝ ܨܦܝܝ ܩܐ ܟܬܒܐ، ܝܠܗ ܐܢܝ ܟܬܒ̈ܐ ܩܕ ܐܢ ܐܬܢ ܐܝܬܠܘܟ ܐܢܫ̈ܘܟ ܒܥܝ ܫܩܠܝ ܠܗ ܟܬܒܐ، ܐܚܢܢ ܒܝܗܒܚ ܠܘܟ ܚܕ discount. ܕܘܙ ܝܠܗ. ܕܘܙ ܝܠܗ. ܩܐ ܒܘܬ ܗܕܐ ܐܢܐ ܒܬ ܚܫܒܢ ܒܘܫ ܗܣܢܝ ܕܗܘܝܐ ܡܢ ܐܘܪܚܐ ܕܝܘܟ ܫܩܠܝ ܠܗ، ܝܢ ܡܢ ܐܘܪܚܐ ܕܝܢ ܓܘ Ashurbanipal Library ܫܩܠܝ ܠܗ. ܐܝܢܐ ܬܦܘܬܐ ܚܕܟܐ ܓܘ ܕܐܝܐ ܒܬ ܗܘܝܐ ܩܕ ܒܠܟܐ ܟܣܠܢ ܚܕܟܐ ܒܘܫ ܛܝܡܐ ܒܬ ܗܘܐ، ܐܦܢ ܕܐܚܢܢ ܠܐ ܝܘܚ ܡܘܣܩܐ ܚܕ ܛܝܡܐ ܪܒܐ ܓܘܪܐ ܥܠܘܗ. ܐܝܢܐ ܗܘܬ ܒܣܝܡܐ ܩܕ ܐܬܢ ܩܐ ܕܝܢ ܗܘܝܪܘܟ ܐܚܢܢ ܫܩܠܢ ܚܕ ܡܢܝܢܐ ܓܘܪܐ ܡܢ ܕܐܢܝ ܟܬܒ̈ܐ. ܩܐ ܒܘܬ ܗܕܐ ܐܢ ܫܡܥܢ̈ܐ ܡܘܚܒ̈ܐ ܒܥܝ ܫܩܠܝ ܠܗ ܐܗܐ ܟܬܒܐ، ܩܪܝ ܠܗ ܐܗܐ ܟܬܒܐ، ܐܢܝ ܡܢܕܝܢ̈ܐ ܕܩܕ ܐܚܢܢ ܗܘܩܝܐ ܠܢ ܠܐܟܐ ܡܢ ܚܕ ܣܝܪܝܐ ܕܐܢܝ ܩܨܬ̈ܐ ܝܠܗ ܩܕ ܝܠܗ ܩܘܒܠ ܠܐܟܐ. ܓܘܗ ܐܝܬܢ ܪܒܐ ܡܢܕܝܢ̈ܐ ܫܦܝܪ̈ܐ، ܓܘܗ ܐܝܬܢ ܬܫܥܝܬܐ ܕܐܘܡܬܢ، ܓܘܗ ܐܝܬܢ ܬܫܥܝܬܐ ܕܚܝ̈ܐ ܕܪܦܐܝܠ ܚܢ. ܩܐ ܒܘܬ ܗܕܐ ܪܒܐ ܐܢܢܩܝܬܐ ܝܠܗ ܩܕ ܟܠ ܚܕ ܐܢܫܐ ܫܩܠ ܠܗ ܟܬܒܐ، ܙܒܢ ܠܗ، ܩܪܐ ܠܗ، ܚܪܬܐ ܡܬܝ ܠܗ ܓܘ ܒܝܬܐ ܩܕ ܚܕ ܐܢܫܐ ܐܚܪܢܐ ܥܕܢܐ ܐܬܐ ܠܗ ܒܚܙܝܐ ܝܠܗ ܐܗܐ ܬܢܐ ܡܘܕܝ ܝܠܗ ܬܢܐ ܠܝܬ ܩܪܝܘ، ܐܢܐ ܠܐ ܝܗܒܢ ܩܬܘܟ ܣܙܘܢܐ. ܐܦܢ ܚܕ ܡܢܕܝ ܬܢܢܘܟܘܢ، ܫܡܥܢ̈ܐ ܡܘܚܒ̈ܐ، ܐܢܐ ܗܢܓܘܬܐ ܬܘܢܝܐ ܠܝ، ܐܝܢܐ ܕܝܘܝܕ ܩܐ ܕܝܝ ܒܓܗܐ ܬܘܢܝܐ ܝܠܗ، ܩܕ ܢܝܫܘ ܠܐ ܝܠܗ ܡܢ ܓܗܐ ܟܬܒܐ ܩܢܝܬܐ. ܠܐ، ܗܝܟ. ܢܝܫܘ ܝܠܗ ܐܗܐ ܟܬܒܐ ܒܙܓ ܓܘ ܐܝܕܬܐ ܕܐܢܫ̈ܐ. ܟܠ ܐܢܫܐ ܒܐܘܪܚܐ ܕܕܝܘܝܕ ܫܩܠ ܠܗ، ܟܬܒܐ ܒܘܫ ܐܪܙܢ ܫܩܠ ܠܗ ܡܢ ܕܫܩܠ ܠܗ ܡܢ publisher. ܪܒܐ ܐܪܙܢ. ܒܟܠ ܐܚܘܠ ܐܢ ܐܝܬܠܘܟܘܢ ܒܘܣܡܐ، ܐܢ ܒܣܡܐ ܠܘܟܘܢ ܬܦܩܝܬܘܢ ܒܝܗ، ܘܣܝܠܝ ܗܬܡܢ email ܕܝܗ ܝܢ address ܕܝܗ ܝܢ ܬܠܝܦܘܢ ܕܝܗ ܒܬ ܟܬܒ ܠܗ ܥܠ ܕܐܗܐ ܦܝܠܡܐ ܕܩܕ ܝܘܚ ܐܚܢܢ ܬܪܘܨܗ ܠܐܟܐ ܕܝܠܗ ܘܣܝܠܝ ܬܪܘܨܗ. ܡܬܝ ܠܗ ܬܡܐ ܝܢ ܚܕ ܡܢܕܝ ܪܒܐ ܒܘܫ ܗܣܢܝ ܐܢ ܚܕ ܥܕܢܐ ܡܢ ܐܣܢ ܬܘܠܩܐ ܠܘܟܘܢ ܐܗܐ، ܩܪܝܡܘܢ ܩܐ ܕܝܢ ܓܘ Ashurbanipal Library، ܐܚܢܢ ܐܝܬܠܢ ܟܠ ܚܕ ܡܢܕܝ، ܐܢ ܒܥܝ ܠܘܟܘܢ ܗܬܐ ܗܡܙܡܝܬܘܢ ܡܢ ܕܝܘܝܕ ܓܢܗ، ܒܥܝܬܘܢ ܚܕ ܒܘܩܪܐ ܐܝܬܠܘܟܘܢ ܝܢ ܡܘܕܝ، ܐܚܢܢ ܒܬ ܝܗܒܚ ܠܗ address ܘܬܠܝܦܘܢ ܩܬܘܟܘܢ. ܕܝܘܝܕ، ܐܢܐ ܒܝܕܥܝܐ ܝܘܢ ܩܕ ܐܢܬ ܥܒܝܕܐ ܝܘܬ ܚܕ ܫܘܠܐ ܪܒܐ ܫܦܝܪܐ، ܥܒܝܕܐ ܝܘܬ ܚܕ ܫܘܠܐ ܪܒܐ ܡܪܐ ܕܐܝܩܪܐ ܡܠܝܢܐ. ܠܐ ܐܚܟܝ ܩܐ ܪܦܐܝܠ ܚܢ ܩܕ ܝܗܘܐ ܣܒܘܢܐ ܕܝܘܟ، ܐܝܢܐ ܩܐ ܪܦܐܝܠ ܚܢ ܩܕ ܝܗܘܐ ܚܕ ܡܢ ܓܢܒܪ̈ܐ ܕܐܘܡܬܐ ܕܝܢ. ܚܕ ܡܢܕܝ ܟܪܝܐ ܒܬ ܬܢܝܢ ܓܘ ܚܘܬܡܐ. ܓܘ ܥܕܢܐ ܕܦܠܫܐ ܩܕܡܝܐ، Germany، ܐܝܛܠܝܐ، Hungary، ܘܐܢܐ ܐܬܪ̈ܘܬܐ ܕܐܪܙܒܢܐ ܕܝܗ، ܩܕ ܝܗܘܐ ܓܪܡܢܝܐ ܫܩܝܠܐ، ܐܢܝ ܟܠܗ ܕܝܗ ܝܗܘܐ، ܐܝܢܐ ܐܬܝܐ ܝܗܘܐ ܗܘܝܐ ܒܢܝ̈ ܩܝܡܐ ܡܢ ܬܘܪܟܝܐ. ܬܘܪܟܝ ܥܒܪܬܐ ܡܢ ܕܐܗܐ ܬܚܘܡܐ ܠܕܗܘ ܬܚܘܡܐ ܕܐܝܪܢ، ܠܐ ܝܠܗ ܩܨܬ ܒܡܝܐ ܝܠܗ ܐܙܠܬ ܬܡܐ. ܦܨܠܬܘܟ ܫܢܬ ܠܗ ܡܢ ܕܗܝ ܦܬܐ، ܙܪܥܬ ܒܛܘܪ ܓܘ ܕܐܗܐ ܐܬܪܐ ܒܛܘܪ ܓܘ ܐܬܪ̈ܘܬܐ ܕܐܝܟ ܐܪܡܢܣܬܢ، ܐܝܟ ܓܘܪܓܣܬܢ، ܐܝܟ ܒܐܟܘ، ܥܒܪܬܐ ܕܬܘܪܟܝܐ ܬܡܐ ܚܕ ܡܢܕܝ ܪܒܐ ܪܒܐ ܗܣܢܝ. ܩܐ ܒܘܬ ܕܐܗܐ ܓܪܡܢܝܐ ܡܘ ܥܒܝܕܐ ܝܗܘܐ؟ ܬܘܪܟܝܐ ܚܘܠܢܐ ܝܗܘܐ ܒܐܣܒܒ̈ܐ، ܚܘܠܢܐ ܝܗܘܐ ܒܡܠܟܬܐ ܕܩܘܫܘܢܐ ܕܝܗ. ܬܘܪܟܝܐ ܓܘ ܕܗܝ ܥܕܢܐ، ܐܢܐ ܐܚܟܝ ܒܥܝܢ ܚܕ ܡܕܒܩܬܐ ܡܕܒܩܢ ܠܗܘܢ ܐܢܝ ܬܪܝ ܐܬܪ̈ܘܬܐ ܕܐܝܪܢ ܡܢ ܬܘܪܟܝܐ. ܬܘܪܟܝܐ ܐܝܬ ܗܘܐ ܠܗܘܢ، ܐܢܐ ܐܝܬ ܠܝ statistic ܒܘܬ ܕܐܢܝ ܡܢܕܝܢ̈ܐ. ܐܝܬ ܗܘܐ ܠܗܘܢ ܚܕ ܡܢܕܝ ܐܝܟ 1,200,000 ܩܘܫܘܢ ܟܘܓܒܢܬܐ، ܡܘܠܦܬܐ. ܐܢܝ ܐܝܬ ܗܘܐ ܠܗܘܢ ܟܠ ܡܢܕܝ ܕܩܕ ܚܫܒܬ، ܐܝܬ ܗܘܐ ܠܗܘܢ ܬܢܟ̈ܐ، ܐܝܬ ܗܘܐ ܠܗܘܢ ܐܬܘܡܒܝܠ̈ܐ، ܐܝܬ ܗܘܐ ܠܗܘܢ ܡܫܢܓܢ̈ܐ، ܐܝܬ ܗܘܐ ܠܗܘܢ ܬܘܦ̈ܐ، ܐܝܬ ܗܘܐ ܠܗܘܢ ܬܘܦܢܓ̈ܐ، ܦܫܢܓ̈ܐ، ܟܡܐ ܕܒܥܝ ܗܘܘ. Okay؟ ܬܘܦ̈ܐ ܕܛܝܪܢܐ. ܐܝܪܢ ܓܘ ܕܗܝ ܥܕܢܐ ܐܝܬ ܗܘܐ ܠܗ، ܟܠ ܐܝܪܢ ܐܝܬ ܗܘܐ ܠܗ ܚܕ ܡܢܕܝ ܐܝܟ ܒ120,000 ܩܘܫܘܢ. ܩܕ ܐܢܝ 20,000 ܩܘܫܘܢ ܓܘ ܕܗܝ ܥܕܢܐ ܓܘܪܒܣܐ ܗܘܐ ܓܘ ܐܝܪܢ ܐܘܦܣܪ̈ܐ ܕܝܗ ܪܘܣܢܝܐ ܝܗܘܘ. ܩܙܩ̈ܐ ܩܪܝ ܠܗܘܢ. ܩܕ ܪܙܐ ܫܐܗ ܡܠܟܐ ܕܐܝܪܢ ܚܕ ܡܢ ܬܓܒܪ̈ܢܐ ܕܐܢܝ ܩܙܩ̈ܐ. ܐܢܝ ܩܙܩ̈ܐ ܠܐ ܗܩܐ ܐܝܬ ܗܘܐ ܠܗܘܢ، ܠܐ ܙܘܙ̈ܐ ܐܝܬ ܗܘܐ ܠܗܘܢ، ܠܐ ܠܒܝܫܬܐ ܒܝܗܒܝ ܗܘܘ ܠܗܘܢ، ܠܐ ܗܝܟ ܡܢܕܝ. ܐܚܟܝ ܚܕ ܕܢ ܬܘܦܢܓܝ ܗܘܐ ܒܡܕܒܩܝ ܗܘܘ ܠܗ ܒܐܝܕܗ، ܒܬ ܪܦܝ ܗܘܘ ܚܕ ܚܡܫܐ ܕܢ ܦܫܢܓ̈ܐ، ܫܕܪܝ ܗܘܘ ܠܗ ܠܦܠܫܐ. ܡܕܒܩܘܢ ܠܗ 20,000 ܩܘܫܘܢ ܡܢ 1,200,000 ܩܘܫܘܢ ܬܘܪܟܝܐ. ܐܘܟܝ؟ ܐܕܝܐ ܠܐ ܝܘܚ ܟܝܐ. ܬܘܪܟܝܐ ܚܘ ܠܐ ܝܗܘܐ ܒܐܬܝܐ ܗܘܐ 1,200,000 ܩܘܫܘܢ ܡܝܘ ܬܡܐ. ܬܘܪܟܝܐ ܒܐܬܝܐ ܗܘܐ ܒܐܠܦ̈ܐ ܕܩܘܫܘܢ ܕܝܗ، مثلا ܒܐܬܝܐ ܗܘܐ 20 battalions، 40 battalions، divisions ܘܐܢܝ ܡܢܕܝܢ̈ܐ ܒܐܬܝܐ ܗܘܐ ܥܒܪܐ ܗܘܐ ܓܘܝܗܝ. ܥܡܐ ܥܡܐ ܓܓܒܘܢܐ ܗܘܐ ܩܐ ܟܘܪ̈ܕܝܐ ܩܕ ܝܗܘܐ ܟܠܗ ܥܠ ܚܨܐ ܕܣܘܣܘ̈ܬܐ. ܐܢܝ ܒܐܬܝܐ ܗܘܐ ܡܢ ܩܕܡ ܬܘܪܟܝܐ ܥܒܪܝ ܗܘܘ، ܐܢܝ ܒܐܬܝܐ ܗܘܐ ܕܫܬܘܫܐ ܗܘܐ، ܐܪܐ ܡܫܘܝܐ ܗܘܐ ܩܐ ܬܘܪܟܝܐ، ܩܕ ܩܘܫܘܢ ܬܘܪܟܝܐ ܐܬܝܐ. ܐܘܟܝ؟ ܐܕܝܐ ܢܝܫܝ ܡܘܕܝ ܝܠܗ ܡܢ ܕܐܗܐ ܡܢܕܝ ܩܕ ܬܢܝ؟ ܒܥܣܪ̈ܝܐ ܕܐܠܦ̈ܐ ܪܟܒܐ ܕܟܘܪ̈ܕܝܐ، 23,000 ܩܘܫܘܢ ܟܘܓܒܢܬܐ ܕܬܘܪܟܝܐ، ܟܠܝܬܐ ܝܠܗ ܥܠ ܕܐܗܐ ܒܪܢܕܘܙ، ܩܕ ܕܪܐ ܕܩܣܡܠܘ ܟܐ ܩܪܝ ܠܗ ܬܡܐ. ܥܠ ܕܪܐ ܕܩܣܡܠܘ ܟܠܝܐ ܝܢܐ ܐܢܝ ܩܕ ܡܚܝ ܥܒܪܝ ܓܘ ܐܝܪܢ، ܐܝܪܢ ܐܙܪܒܝܓܢ ܫܩܝܠܐ ܠܗܘܢ، ܐܢ ܕܘܟܢ̈ܐ ܐܚܪ̈ܢܐ ܐܝܪܢ ܗܠܒܬ ܬܣܠܝܡ ܡܦܕܣ. ܐܘܟܝ؟ ܐܢ ܬܘܪܟܝܐ ܐܬܝ ܗܘܐ ܫܩܠܝ ܗܘܐ ܠܗ ܐܝܪܢ، ܓܪܡܢܝܐ ܥܒܪܝ ܗܘܘ ܓܘ ܐܝܪܢ، ܝܣܘܪܐ ܕܐܢܓܠܣܢܝܐ ܡܢ ܪܘܣܢܝܐ ܒܬ ܩܛܥܝ ܗܘܘ ܠܗ، ܘܪܘܣܢܝܐ ܒܠܘܐ ܓܘ ܐܝܕܐ ܕܓܪܡܢܝܐ ܗܘܐ، ܚܕ ܓܗܐ ܒܚܠܨܝ ܗܘܘ ܠܗ ܢܦܣܐ ܒܩܛܥܐ ܗܘܐ. ܡܢ ܕܗܘ ܓܒܐ ܐܚܪܢܐ ܒܬ ܐܙܠܝ ܗܘܘ ܥܠ ܐܦܓܢܣܬܢ، ܬܘܪܟܝܐ، ܠܡܢܕܝ، ܠܦܟܣܬܢ ܗܝ ܥܕܢܐ، ܒܬ ܠܐ ܗܘܐ ܦܟܣܬܢ ܗܝ ܥܕܢܐ، ܗܢܕܘܣܬܢ ܝܗܘܐ ܟܠܗ، ܒܬ ܐܙܠܝ ܗܘܘ ܗܢܕܘܣܬܢ ܫܩܠܝ ܗܘܘ ܠܗ. ܐܢ ܐܘ ܡܢܕܝ ܩܘܝܡ ܗܘܐ، ܒܢܝ̈ ܩܝܡܐ ܡܝܬܐ ܗܘܘ. ܗܝܬܠܪ ܩܪܝܡܐ ܗܘܐ ܦܠܫܐ. ܐܢ ܗܝܬܠܪ ܩܪܡ ܗܘܐ ܠܦܠܫܐ، ܐܘܢ ܝܗܘܐ ܡܪܐ ܕܟܠܗ ܕܘܢܝܐ. ܐܘܟܝ؟ ܫܡܥܢ̈ܐ ܡܘܚܒ̈ܐ، ܐܗܐ ܠܐ ܝܠܗ ܚܕ ܡܢܕܝ ܩܕ ܐܢܐ ܩܐ ܕܝܘܟܘܢ ܬܢܢ، ܚܫܒܝܬܘܢ ܩܕ تعصب ܝܘܢ ܡܦܠܘܚܐ ܒܕܐܗܐ. ܐܝܢܐ ܐܗܐ ܐܢܫܐ ܚܕ ܡܢ ܕܐܢ battalion ܕܝܢ ܩܕ ܝܗܘܐ ܬܓܒܪܢܐ ܕܝܗ، ܐܝܬ ܗܘܐ ܠܢ ܬܠܬܐ ܐܚܪ̈ܢܐ، ܚܕ ܡܢܝܗܝ ܝܗܘܐ ܡܪܓܒܪ، ܐܗܐ ܝܗܘܐ ܓܘ ܡܪܓܒܪ. ܐܝܢܐ ܐܢܝ ܓܒܢ̈ܐ ܕܝܗܘܐ ܬܪܓܒܪ، ܘܐܚܪ̈ܢܐ ܕܡܥܘܢܐ، ܫܡܘܐܝܠ ܚܢ، ܠܡܒܕܝܐ ܡܘܕܝ، ܡܘܕܝ، ܡܥܠܝܫ ܚܘܫܒܐ ܐܢܝ ܐܚܪ̈ܢܐ، ܚܕ ܣܗܡܐ ܐܚܪܢܐ ܕܐܝ ܒܣܠܡܐ ܣܝܒܐ، ܛܘܪ ܣܝܪܝ ܘܐܢܝ ܡܢܕܝܢ̈ܐ. ܐܢܝ ܟܠܝܐ ܝܢܐ ܩܡ ܕܗܝ ܩܘܫܘܢ ܚܦܫܐ ܚܝܠܢܬܐ ܕܬܘܪܟܝܐ، ܠܐ ܝܢܐ ܫܒܝܩܐ ܢܦܣ ܓܪܫܝ. ܩܪܝܡܘܢ ܠܗܘܢ ܓܘ، ܗܘ ܡܢܕܝ ܒܘܫ ܫܦܝܪܐ ܟܐ ܡܨܝܬܘܢ ܥܒܕܝܬܘܢ ܩܕ ܩܪܝܡܘܢ ܠܗܘܢ ܓܘ ܪܘܙܢܡܐ، ܓܘ ܣܦܪܙܒܢܐ ܕܟܘܟܒܐ. ܩܕ ܝܠܗ report ܥܒܕܐ ܝܘܡܐ ܠܝܘܡܐ. ܩܕ ܡܘ ܩܘܡܐ ܝܠܗ. ܚܙܝܡܘܢ ܬܡܐ. ܓܘ ܟܠ ܕܐܢܝ ܦܠܫ̈ܐ، ܓܘ ܟܠ ܕܐܢܝ ܦܠܫ̈ܐ، ܪܦܐܝܠ ܚܢ ܐܝܟ ܩܘܢܐ ܗܘܝܐ ܝܠܗ ܒܣܝܩܐ ܒܛܘܪܢܐ. ܗܘܝܐ ܝܠܗ ܓܠܒܢܐ. ܓܘ ܟܠ ܕܐܢܝ 14 ܦܠܫ̈ܐ ܚܝܠܢ̈ܐ ܓܘ ܐܘܪܡܝ ܥܒܝܕܐ ܝܢܐ، ܓܘ ܟܠ 14 ܒܢܝ̈ ܐܘܡܬܐ ܕܝܢ ܗܘܝܐ ܝܢܐ ܓܠܒܢܐ. ܐܢܝ ܠܐ ܝܢܐ ܫܒܝܩܐ ܓܪܡܢܝܐ، ܬܘܪܟܝܐ ܥܒܪܝ ܗܘܘ ܠܗ ܚܒܪܐ ܓܪܡܢܝܐ ܐܬܝܐ ܗܘܐ، ܩܐ ܒܘܬ ܗܕܐ ܕܘܢܝܐ ܕܐܕܝܘܡ ܕܝܢܢ ܬܠܐ ܩܐ ܕܝܢ. ܐܝܢܐ ܡܐܝ ܒܬܢܝ ܠܗ ܐܗܐ، ܡܐܝ ܒܫܡܥܝ ܠܗ ܐܗܐ. ܝܐ ܕܘܣ ܪܒܝ، ܐܡܝܢ. ܐܚܢܢ ܐܚܟܝ ܚܕ ܡܢܕܝ ܐܝܬܠܢ ܒܥܒܕܐ، ܐܝܬܠܢ ܡܬܝܬܐ ܕܐܝܩܪܐ ܠܕܐܢܝ ܐܢܫ̈ܐ، ܒܡܘܕܝ؟ ܒܙܒܢܬܐ ܕܐܗܐ ܟܬܒܐ، ܩܪܝܬܐ ܕܝܗ. ܩܪܝ ܠܗ، ܩܪܝܬܐ. ܐܡܝܪܝ ܒܙܒܢܬܐ ܕܟܬܒܐ، ܩܪܝܬܐ ܕܟܬܒܐ، ܩܕ ܩܪܚ ܠܗ، ܩܕ ܝܕܥܚ ܓܘ ܡܠܬ ܕܝܢ ܡܘܕܝ ܒܝܢܐ. ܕܝܘܝܕ، ܗܘܝܬ ܒܣܝܡܐ ܥܙܝܙܐ. ܗܝܠܘܟ ܝܗܒܠܘܟ ܩܐ ܕܝܢ ܦܪܣܬ ܩܕ ܡܢܘܟ ܚܕ ܗܡܙܡܬܐ ܗܘܝ ܗܘܐ ܠܢ. ܒܠܟܐ ܕܡܪܝܐ ܡܢܬܐ ܓܘ ܕܥܬܝܕ، ܐܢ ܐܗܐ ܟܬܒܐ ܒܢܝ̈ ܐܘܡܬܐ ܕܝܢ ܚܕܟܡܐ ܩܝܪܬ ܥܒܕܝ ܦܪܩܝ ܠܗ، ܗܝ ܥܕܢܐ ܐܬܢ ܕܥܒܕ ܥܣܝܐ ܩܕ ܕܘܒܟܐ ܕܬܪܝ ܕܝܘ ܟܬܒܬ ܠܗ. ܐܠܗܐ ܪܚܡܢ. ܚܕ revise ܡܢܕܝ ܥܒܕܬ، ܪܒܐ ܡܢܕܝܢ̈ܐ ܐܚܪ̈ܢܐ ܐܝܬܢ ܐܢܝ. ܐܢܐ ܡܚܫܘܚܢ ܟܐ ܫܡܥܢ̈ܐ ܡܘܚܒ̈ܐ، ܐܢܝ ܡܢܕܝܢ̈ܐ ܫܡܝܥܐ ܠܗܘܢ ܒܘܬ ܪܦܐܝܠ ܩܢܩܝ. ܚܕܟܡܐ ܡܘܕܥܢܘܝܬ̈ܐ ܐܝܬܠܗܘܢ. ܐܢ ܒܣܡܐ ܠܘܟܘܢ، ܩܪܝܡܘܢ ܩܐ ܕܝܘܝܕ، ܬܢܝܡܘܢ ܩܬܗ، ܩܕ ܐܝ ܥܕܢܐ ܕܝܠܗ ܟܬܒܐ revise ܒܥܒܕܗ ܡܬܝ ܠܗܘܢ ܐܢܝ ܓܘܗ. ܐܢܐ ܚܐܨܪ ܝܘܢ ܩܐ ܟܠ ܡܚܒܪܝܬܐ ܙܐ ܫܩܠܢ. ܒܣܝܡܐ ܪܒܐ، ܕܝܘܝܕ، ܛܥܢܢ ܡܢܬܐ. ܕܝܘܝܕ، ܒܣܝܡܐ ܐܚܘܢܝ، ܒܣܝܡܐ ܐܗܐ ܩܕ ܟܬܒ ܠܘܟ، ܩܕ ܝܘܬ ܩܐ Ashurbanipal Library. ܐܚܢܢ ܒܐܝܩܪܐ ܝܘܚ ܕܡܬܚ ܠܗ ܬܡܐ، ܐܚܢܢ ܒܬ ܓܘ Ashurbanipal Library ܐܬܢ ܚܕ ܕܒܚܬܐ ܥܒܝܕܐ ܝܘܬ ܒܘܫ ܫܦܝܪܬܐ ܝܠܗ، ܫܟܠ ܕܪܦܐܝܠ ܚܢ ܡܘܬܒܐ ܬܡܐ ܐܚܢܢ ܟܬܝܒܐ ܚܘܬܗ ܒܚܕܘܬܐ. ܘܫܡܥܢ̈ܐ ܡܘܚܒ̈ܐ، ܐܢ ܐܚܬܘܢ ܒܬ ܡܚܒܝܬܘܢ ܫܩܠܝܬܘܢ ܠܟܬܒܐ ܡܢ ܕܝܘܝܕ، ܐܢ ܒܣܡܐ ܠܘܟܘܢ ܬܢܝܬܘܢ ܠܗ ܩܕ ܟܬܒ ܠܗ ܒܫܡܐ ܕܡܢܝ، ܒܥܝܬܘܢ ܟܬܒ ܠܗ، ܟܬܒ ܠܗ ܩܬܘܟܘܢ.